ตุยเมเบกะเวปุคคะละโดละวาโลกะตะเมตุยเมเบกะเวปุคคะละโดละวาโลกะตะเมเบกะเวปริตะลีบาจิตตะจิตตะมิโตโลกะตะเมหอริโลกะจีเรไน ตุยเนยะโกนออิเวปุคคะลาอิลุปุคคะโดติโดละวาอะลุงโงเมียเกลาบาเบอิอะลุงโงจายะเกลาบาเบอิอะลุงโงตุยะเกลาบาเบอิชินอมยะพะยะเม็งเนสกาลีจิตตะจิตตะมีโรเรหอริโลกะยีเดมา ငါဘုရားရှင်ကိုယ်တော်မြတ်အခုမိန်ကြားလိုက်မဲ့လူပုဂ္ဂိုလ်နှမျိုးဆိုတာအလွန်ကိုမြင်ရခဲလာပါတယ်အလွန်ကိုကြားရခဲလာပါတယ်အလွန်ကိုတွေ့ဖို့ရန်ခင်းရဲ့လာပါတယ်ပရိသတ်ဤလောကကြီးထဲမှာမြင်ရကြားရတွေ့ရခဲတဲ့လူပုဂ္ဂိုလ်ဘယ်နှမျိုးလို့မြတ်စွာဘုရားမိန်တယ်နှမျိုးဂတမေတွေ ငါဘုရားရှင်ကိုယ်တော်မြတ်မိန့်ကြားလိုက်တဲ့အဲ့ဒီလူပုဂ္ဂိုလ်နှမျိုးကဘယ်လိုပုဂ္ဂိုလ်တွေလဲဆိုရင်ပရိသတ်ပါဠိလေးကိုလိုက်ပြီးတော့ဆိုကြည့်အောင်နံပါတ်1ပုဂ္ဂိုလ်ကပုပ္ပကာရီပုဂ္ဂိုလ်တဲ့ပြောပုပ္ပကာရီပုဂ္ဂိုလ်ဆိုတာမြန်မာစကားနဲ့ပြောရင်ကိုယ်ကိုအရင်ကြီးစုပြုတဲ့ပုဂ္ဂိုလ် ဟုတ်ပြီနံပါတ်1ပုဂ္ဂိုလ်ကြတော့ကတင်ညွတ်တကတဝေဒီပုဂ္ဂိုလ်ပြောကြည့်ပါဦးမြန်မာစကားနဲ့ပြောရင်မိမိရဲ့အပေါ်မှာသူတစ်ပါးကပြုတ်ထားတဲ့ကျေးဇူးကိုတီလဲတိတိတဲ့အတိုင်းလဲပြန်လဲပေးဆက်တဲ့ပုဂ္ဂိုလ်မိမိအပေါ်မှာသူတစ်ပါးပြုတ်ထားတဲ့ကျေးဇူးကိုတီလဲတိတိတဲ့အတိုင်းနဲ့ ပြန်လဲပေးဆက်တဲ့ပုဂ္ဂိုလ်နားလည်ပြီနော်ဘေကဝေပရိသတ်လေးပါစိတ္တစိတ္တမိတို့လောကသမေဟောရီလောကကြီးတဲ့၌တွေ့နေရကုန်သောဤမေပုဂ္ဂလာအဲ့ဒီလူပုဂ္ဂိုလ်နှမျိုးတို့သည်ဒုံလဘအလွန်ငုံမြင်ရခဲလပါပေ၏အလွန်ငိုကြားရခဲလပါပေ၏အလွန်ငိုတွေ့ရခဲလပါပေ၏ ဣတိဤသို့ဘဂဝါဘုန်းတော်၆ပါးသခင်ဖျားရှင်ကိုရောမြတ်ကြီးသည်အဝဇာကရုဏာရှိသောအမေတ္တာအဖြင့်မိန်ကြားတော်မူခဲ့ပါပေသတည်းကဲဒီလောက်ဆိုရင်တို့တရားနာပရိသတ်သဘောပေါက်ပြီ လောကကြီးမှာမြင်ရကြားရတွေ့ရခဲ့တဲ့ပုဂ္ဂိုလ်နှစ်ယောက်တဲ့နံပါတ်1ပုဂ္ဂိုလ်ကမိမိကိုအရင်ဦးဆုံးကျေးဇူးပြုခဲ့တဲ့ပုဂ္ဂိုလ်ဘယ်သူတယ်လဲဘုရားအလုံးတို့ဓမ္မဆွေတော်မျိုးတော်တွေဘဝမှာကိုဖြတ်သန်းခဲ့ရတဲ့နေ့ရက်နာတွေမှာပြောခဲ့တဲ့စကားတွေကိုပြန်ပြီးတော့ဆင်ခြင်ကြည့် ပညာရေးတဲ့ဘဲကပုဂ္ဂိုလ်တယောက်ကိုဟာမင်းကွာဘွဲတွေများတတိတတိုင်းရထားတာတော်လိုက်တာအဲ့ဒီဘွဲတွေရအောင်ဘလို့များမင်းစူးစမ်းပြီးတော့ဘလို့များဆောင်ရွက်ခဲ့တာလဲလို့မင်းပညာရေးတန်ဖိုးထားတဲ့ပုဂ္ဂိုလ်ကလည်းဘွဲတွေရထားတာဆိုအာကျွန်တော်ဒီလိုဖြစ်တာအောင်များကျွန်တော်ဆရာရဲ့ကျေးဇူးကျွန်တော်ကျောင်းကြီးရဲ့ကျေးဇူးနဲ့ကျွန်တော်ပြအဲ့ဒါလို့ဖြစ်လာတာများလို့ ပညာရေးတန်ဖိုးထားတဲ့သူကလည်းပရိသတ်ရေသူရတဲ့ဘွဲ့ဒုက္ကုံတို့ဒီဂရီများကိုစောင်းလျှောက်ပေးလိုက်တဲ့ကျေးဇူးရှင်ဆရာတွေနဲ့ကျေးဇူးရှင်ကျောင်းတော်ကြီးကိုပေါ့လေပြန်ပြီးတော့မပြောဘူးလားအဲ့လိုပြောလိုက်ပြီဆိုတော့ကပရိသတ်ရေသူပြောတဲ့ကျေးဇူးရှင်ဆိုတာမှန်လားမမှန်လားမှန်တာပဲပညာရေးတန်ဖိုးထားရင်ဒါသူ့ပညာရေးဘွဲ့ဒုက္ကုံတို့မှဒီဆရာတွေဒီကျေးဇူးရှင်တွေဟုတ်လားမဟုတ်လ
ကြီးတဲ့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 ကြီးတဲ
อ่าแม่งาอลุษิญวาปัญญาแลตินไปโทปัญญาตัดโดเลยอยินนี่ดิตีท่องไปแล้วตรุจีซูจองงารุดีโลผิดลาดากว่าโซดาปริไตยพ่อนี่โกไดงโกเปดีกะนี้ตองมาไอ้สกาลิจ้าเกียบาดีเลยโรงงานศีญีเตี่ยวชันตาบาเนี่ยพ่อนี่โดยะตะแกขะมะโดเคสกาเนี่ยเปียวยังโครนิโครเบียบ่ป่าตรุอะตรุอเส้นละชันตาล่ะเปียวไล่ได้อาการจ้ะเนาะพ่อมูยีเนี่ยตรุก็รอเผ่อู้มาพี่แม่ ตบี้รอเนี่ยตัดลาดูมาปัญญาแลตินไปลงงานมาต้วยขอพี่รอณอู้นัวรอดีนี่ตะแกตะทีดิบาเปตรุจีซูดิพะยาพ่อโมเนี่ยส่วนอลนยินนี่เดมောင်นมะโลพี่เนาะอีอม้าอีโลเนี่ยไอ้สกาลีโกว่างาตาลุขอบาเดเปล่าเจนน่ะกะปริไตยซีวายเนี่ยเปมาเลยตะโจดิจีซูရှင်โกชาเดอะคามาโกโกลงงานนี่ปัญญาดิตินไปอยินนี่ดิทุบไปเดปกโกดิโกตริเตยาเนี่ยบ่เปียวล่ะ ဒါကြောင့်မမှန်ဘူးလားမှန်တာပါပဲဒီတော့ပြိဿရေပညာရေးနေပေကပုဂ္ဂိုလ်တွေကကိုယ်ရဲ့ဆရာသမားတွေကိုကျေးဇူးရှင်အဖြစ်နဲ့ထုတ်ပေါ်လို့ပြောတတ်ကြတယ်ဇီဝရေးနေပေကပုဂ္ဂိုလ်တွေကလည်းမိမိကိုအရင်နေ့တွေထုတ်ပြီးလုပ်ငန်းဆရာပညာရေးသင်ပေးတဲ့ပုဂ္ဂိုလ်ကိုကျေးဇူးရှင်လို့ထုတ်ပေါ်လို့ပြောတတ်ကြပါတယ်ဒီတိုင်းပဲရာထူးကုန်သည်နေပေမှာဆိုရင်လည်းဘုန်းကြီးတို့အားတချို့ဒ
တကယ်ဆိုရင်တပည့်တော်က9နှစ်လောက်10နှစ်လောက်နေမှတရားဓုရမှာဒါတပည့်တော်ရဲ့ဆရာကျေးဇူးဆရာရဲ့စောင့်ရှောက်မှုကြောင့်တပည့်တော်ဒီလိုဖြစ်လာတာဘုံဘုံရင်လို့ဘုံဘုံတို့နဲ့ယဉ်နီးတဲ့တချို့အရာရှိတွေကိုယ်တိုင်ပြောဘူးပါတယ်ဒါလည်းပဲပရိသတ်ရဲ့သူများအတွက်တော့ကြားကြင်မှကြိမ့်မယ်သူ့ဘဝအတွက်ကတော့သူ့ကိုဒီအဆင့်ရောက်အရင်ကျေးဇူးပြုပေးခဲ့တဲ့ပုဂ္ဂိုလ်အဖြစ်နဲ့သူခံယူထားပြီးပြောတာဆိုတော့မှန်မလားမှန်ပါလားဒါလည်းမှန်တာပဲလေပရိသတ်ရေပြောလို့တာကပညာရင်းနေပဲစီးပွားရင်းနေပဲရာထူးကုန်နေနေပဲတချို့ဆိုရင်ကိုယ့်အသက်ကိုကယ်လိုက်တယ်လို့ခံယူတဲ့ဆရာဝန်ကြီးတွေကိုကျေးဇူးချင်လို့ပြောအောင်မယ်နောက်ဆုံးများတချို့ဘုံဘုံတို့နေဘက်သွားရင်ကလေးတွေလာလာကြတော့တယ်ဘုံဘုံဗျာတပည့်တော်အစအလွန်ဆိုးပါတယ်ဗျာဘုံဘုံဟောတဲ့အာတရားတွေနားပြီးတော့တပည့်တော်မိဘတွေပေါ်မှာတော်တော်လေးကိုတွေးဆက်တယ်လို့ကိုတပည့်တော်ဗျာ50နှစ်စာပြန်ပြီးတော့လုံးဝပါတယ်ဗျာအေးသာဓုခေါ်ပါတယ်အဲတော့သူပါပြောလေတပည့်တော်ဘုံကလမ်းကြောင်းမှမော်ရောက်တာတော့ဘုံဘုံကျေးဇူးပဲဗျာကျေးဇူးရှင်ပါဗျာပြောပါတယ်ပရိသတ်ရဲ့ကိုခံယူခြင်းနဲ့ကိုအရင်ကျေးဇူးပြုတဲ့ပုဂ္ဂိုလ်လို့ပြောရင်ဒီလူတွေတယောက်နဲ့တယောက်ခံယူချက်ချင်းတူပါမလားအေးပရိသတ်ရဲ့ကောင်းပါတယ်သောတော်လည်းပဲပြိသတ်အဲ့ဒီလောကကြီးထဲမှာတွေ့လာတဲ့ပုံကိုယ်ဒီပေါ်မှာကိုယ့်ရဲ့ကျေးဇူးရှင်အဖြစ်သူတော်ကောင်းစိတ်နဲ့တိတက်တာလည်းကောင်းပါတယ်သာဓုလည်းခေါ်ပါတယ်သောတော်ပြိသတ်တော်တော်များများရဲ့နှုတ်ဖျားမှာပျောက်နေတာကအဲ့ဒီကျေးဇူးရှင်တွေနဲ့တွေ့ဖို့ရန်အတွက်လောကကြီးအလယ်မှာလူဘဝတစ်ခုကိုရဖို့ငွေပေးခဲ့တဲ့အိမ်ငါအမေနဲ့ဒီအမေနဲ့ဘဝကိုတခါတည်းလက်တွဲပြီးတော့ကိုယ့်ကိုကျွေးမွေးစောင့်ရှောက်ခဲ့တဲ့အဖေကိုကြတော့အရင်အဦးဆုံးကျေးဇူးရှိတဲ့ပြုခဲ့တဲ့ပုဂ္ဂိုလ်လို့တော်တော်များများသာသမီတွေဖော်ပြောတာများလားဖော်မပြောတာများလားပရိသတ်အမှန်တမ်းပြောကြည့်ကိုယ်ကိုယ်တိုင်ရောဘယ်လိုမျိုးပြောတာများလဲဖော်မပြောတာများလေသို့တော်ပရိသတ်အပြင်ကကျေးဇူးရှင်တွေကြတော့ဖော်မပြောဘူးလားမမေးဘဲနဲ့ကိုပြောနေတဲ့လူတွေအများကြီးအဲ့တော့ဘုံဘုံပြောကျင်တာကဩပြောတာကတော့ထားလိုက်ဘုံသို့တော်ပြိသတ်ရေလက်တွေ့ဘဝမှာကြီးလိုက်ပြန်တော့လဲအာမြန်မာတို့ဗုဒ္ဓဘာသာတို့ရဲ့ထုံးစံတိုင်းသတင်းကျုပ်ပြီးအဓမ္မမွေနေစံမြန်မာနေစံတရားရောက်ပြီးဆိုတော့ထုံးစံတိုင်းကတော့တာတွေပါတယ်မလုပ်ဘူးလားကတော့ပြီဆိုတော့လဲပြိသတ်ရေတခါနဲ့ချင်းချင်းချင်းငယ်နဲ့အာတချို့တလုံးနဲ့မရောဒုစရာအညာနှမ်းစီမှကြိုက်တာဘုံကြီးပုံငယ်နဲ့ဟုတ်လားဟိုဒုစရာပေါ်စံမွေးမှကြိုက်တာအိတ်ကြီးအိမ်ငယ်နဲ့နောက်ထပ်ဆိုရင်ပြိဿယအကျင့်တို့အပွားတို့ဆိုပိုင်းပါအောင်မှာပြောတာကပြိဿယကတော့ရင်ရောက်တော့လေကတော့ပါတယ်ကတော့တယ်လည်းပဲတုတ်ကပြောသလိုပဲယေရှုရှင်ကိုယ့်ကိုပြုခဲ့တဲ့ယေရှုရှင်တွေကိုရှာလိုက်တာပြိဿယအပြင်ဘက်ကိုပဲချင်းနေပုံနေအိတ်တွေနဲ့သွားပြီးတော့အင်းငါအမေနဲ့အဖေရဲ့ရှေ့မှာအဲ့ဒီသာသမီတော်တော်များများအိုက်ချင်းတွေရောက်တာများလားမရောက်တာများမရောက်ရုံနဲ့မဟုတ်ဘူးနော်တချို့သာသမီအမေ
chini dwalu tabino, yani siazi dwagroa mao, tene chijili wo balali, rali nepo ala. Amiya brida ayuene malay or the kane dadamiya dwagro bodo chini ching epiya dale shide. Amine biado chin tandi bilia, e ma bilia, bong sweat de layani da bidware. Tadinjo, damamo, nizandia da kyo bido, yadi da kongware. Amine biya, lip wood alone, mayade, mi badi da machine. Oh, no god, beyond the lobe, let me boa maleve. Amine biya boaga. The ene duro ni ya bido, breda, don't ne li lobe. Don't ne lia breda, nini lila weed. Todo jeji breda, yene chesa la joinga. Don't ne li lobe, breda, the ene adu ni be me. Ni yan ne, we ni jare, mi bane, tada mi bawani, todo miam miam machimula. See, pointing their sins are easy. But these are all legally, but opiate, who have been a mezzo, you way, you nilola, Tamamo, don't mean that don't be at a dilo malone, Pamamche Babu, what a malone, Mamma Pesre, a duijana, Tamamo and Brina, those room with Adamanda, Drua, Colobia, Madame, Colochin, no Maluchin, he was restate on Adam, Dodo Miamia, Viva Nabaya Boma, Waziga Nele, a ye Uzo, Jesu, Pukere, Poco, Sodago. Potoda, Neja, the Lu, Kayagam, Yang Nele, Breda, Garoda, Gadore, Abien Twada, Miala, Inel, Lamian. Abien Twani Jare, Raja, Jojanaga, Pomodiana, Belo Bill. Don't let Lilo be near Ne, Mawibas in eh. Hori, the other media, them. Viva Nabadashi, Tinsha, she did, the other media, Miai, Bali, me. Poyino, Lobe, a pity, a media. The Jose Amidi, a Pijani of Mabane. The Jo Gamago, a Jamalalo, Mibane, so ye the way Quayade, double me, Chane, Dadami, the Jo, double no, Machan, Gere, Dadami, you a tea down machine. Oh, Daza and Breda, Yojanaga, Palau, Be, Logari, Alema, Jesus, Shenlo, Dabba, Dabba, Tura Gonsine, Kudita, Jesus, Shenlo, Dita, Lido, Comadi, Dodo. Poama Breda, Alomia Chaya, Tuya Kere, Kogo, Ye Uzo, Chesu, Pure, Bogo, Lo, Yolaino, Peduriga, Balau, Chesu, Miare, Lobe, Cayuta, Cayuta, Amine, a Peta, Koboago, Pamio Ninja, Mamatavene, a Yezon, Chesu, Pugere, Bogo, Take Sidala Sidala. Only that on my feet, I'm watching you. Play that. I may be that a year Uzon Chizu Pude Bogo, Logama, she and Piozama. See the la. Okay. Logama did a CRD, CY, Longan, Jenny, Attack Yazidi, Jesus, Shenlo, Piorabo, Ponya, Abib Yorabo, Mane, Dale Tita, and Dikonabe, Dodo. A year Uzon Chizu Pude Bogo, Mia, Chaya, Tuya, Gerelo, Pia, Hore, Take Mia, Chaya, Tuya, Gere, Bogo, the. Mienda Mienda, Jada, Jada, Kanra, Kayu, Dying, Imbo Mala, Abiamala. Imbo Mabab, Breda, Amine, Abi, Dazi, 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 so eleve, Eri Bogoha, Imbo Mabe, Sibare, Ami Machino, Abi, so ele, Api, Imbo Machine, Eri Bogoji, Babe, Ami, she did, Api Machino, so ele, Eri Ami, Payabore, Bogo Babe. Niyalo machine now breathe, double she and every Eri Bogo Niyoga, Koye, a year zone, you get it, Jesus, Shenevabe. Mamien, that, Maja, Dian, Nini, Line, Chokai, near the Lobe, women, Ula. Ula Camila. As a Moyidogo, Eri Amiro, Apiroga, Bear Ching, Bear Gala, Bear Uedega, Jesus, you get that. Bear Chenian, eh? Sinaji no? Pray the amidia, a pedia. Tali the mili lojin like da, so that Miba daima, Mashiula. Pray the Yamiai, Mamuin, and Amiai, Mayuda, Messi, and Shime, Miba, Bawago, Malojene, Mibadi, Tayama, Tiyaga, no, no, pray the Mashila Babu, Toro Miama, Koza, Ko, Tatama, Koza, Ko Laugado, Muila, me, Tadamigo, Mionin Yama, Yaremola. Mali, Poyo, the Cardinal, the Yarabe, Pomobia, Shouzi Alicino Bapia, Shouzi Alicino Bapia, the Cole, the Miania, Ladas of Vietnamasu, the Tatagamane, the Gaza, Pamia Jam, the Canali Bapia, the Gali Tabi, or Tukabe, Gabi Pajamu, Pombia, the Vino Roli, the Nene Yalavi,
ดำเนินได้เวียจะมาอีอาเราพยายามพิจารณาดีเดียวสิงคโปร์มาเลเซียยูเรียเลยยังมีอาดัซเซียนัซเซียเลยก็มีอะไรเนเน่เราทวีตเราเช่าเช่นเราตีเนี่ยวิพามยาเช่าเช่นอะไรทวีตเราพยายามตอนนั้นมีเจ้าหน้าที่ดูเช่นอะไรผมไม่รู้มีอาสั่งเช่าไปไหนมาเลยอะไรผมว่าเปล่าเลยอ๋อเมนูสันดาวงาดีบาร์ว่าตัวตัวเลยไหมงาดับพอยน์ดับพอยน์เนี่ยมององค์พระเสียรอดเลยมองดู งาก็รอลูกกูโดดคู่ผิวเลยไอ้กูโดดอันนี้ส่งทามีติสาสโซเลยไอ้ติสาสกันเนี่ยเป็นงาก็รอที่ลมยนต์ลมลมปีเดนั่นแปลว่าเราบาลูอ่ะมันเลยบอกว่าดันระสัจจะกันเนี่ยมีโนตุระบ่าวดันทำไมไม่ยอมลงจุกเอเดอากูโดจุยเดหัวจุยเดสิเกนอ่ะไอ้ที่หัวจุยเสียงเนี่ยกระโดดบาร์เลยหรือมาพยายามกูเนี่ยชอบบาร์เลยตั้งเอาเลยอดีตวิชาวิโรกระโดดดาวมาบาร์เลยหัวจุยเดกันเนี่ยลบไปบ้าจันโรจมาดูกู โหระบาดาวเวนตายยันนาตมีย์ยันนาลีมียามียาลียากเวนปีบาลูมินุกรอลายเต้ามาลายปีเอพยาบาลเลยยี่จังก์ปีเอริกุดุติสาสุกวาอะไรเลยใครเนี่ยเราไปได้สูรมสูบุตรกรรมเอกวาเลเวนติติสานเนี่ยพยาเวอายุมิวราสุโรยาตัวเนี่ยตรงนี้เอาไอ้ตัวเนี่ยเลยเนี่ยไทยมโหเดตัวเนี่ยเนี่ยไม่จีนี่เดี๋ยวไปเดี๋ยวลาบยามีอยากเราไปได้ลาบีโซเรียดีเดแกมาทู ง่ายง่ายสามีจะต้องง่ายจะเล่นส่วนก้าวยองชีดาวเล่นลูกบีย้อนยังไงกะถ้าแกมีบ้านนับบาคลีโลจินาวิสุยเอริมีบ้านนับบาเย่บัวมาถ้ายี่กูกะขันซ่าเสียอีกตะคุบเชื่อมันเองอยู่ละเฮียย้อนยังไงกะแล้วก็ยังมาชีนี่เนี่ยมีอภิลองอาลงดีเจรนาลูกขอเรขอรีตาดมีกูโลจินยาดามยาบาลีมันโลจินเนี่ยลูกอัลลอฮ์มันเองอยู่ละเอ้าจีกูอะไรมีอะไรนี่เด็กจี ยินดีเลยฮอลลี่มีมีเย่หวังใจได้ไหมยาวนาบีโซเรียกะขมยารุโรบบดีดาบอกเจ้าก็รอสาภาพบีบีว่าโอเคอเมริกันลองเดียวมาบรินได้ยังกูยาลาเนี่ยลักษณะชีวิตส่วนตีจ้าบุญยาอัดว่าเซียงซีมาตัวเอาละตัวบีโซเรียบรินได้ที่กี่จานเนี่ยตัวบีโซเรียเลมียันเดียวลงตัวเมทนาเดียวเทตัวเมทนาเฮ้ท้าวกันเนี่ยน่าตัวดีเนี่ย เอ้าเรื่องนี้เอาตัวเมื่อสุจาวาสุบยาจิตุโกยินซาจีพงศ์นี่ขันซาจีด้านน้ออภิยาเล่บาดวามีอภิยาเล่ตัวเมื่ออภิยาเล่มีดมีเสียงเนี่ยไม่มาเอาสิสิดาสุอัตเทเลมวยอภิยาเล่มาไทยไหนแต่ก็เรื่องกะละกาจารีเดนของนี่ทัวบีอ่ะเสียมาบาบิโอมันเลยมาจีจันทุอภิยาเล่อภิยาเล่อมวยฮัวเสียมาสันเดลเล่บีอ่ะเฮ้นี่โกยันนี่บีโนมีอ่ะเจ้าไหนเอริสกัดจารีเดอภิยาเล่นะ บ่มีดอกล้านตัวมาละนอนตัวมาละอเมริกาเนี่ยเสียมาแล้วดีใครจะรู้ลูกคุณเสียมาเหตุที่จะละลูกบ่งที่จะสนับบ่งฮัลโหลมันจีจันทุอเมริกาเนี่ยเอ้าเสียมาเหตุที่จะบาร์เฮ้ดังงาไปเนี่ยยี่ยาบาร์งาที่จะบาร์เฮ้เนี่ยเบี้ยวบริได้ที่จะวิโนดาโยงจีตัวไหนด่านเนี่ยเอริอเมริกาเนี่ยดีเสียมาโอ้สัจจิมาละกะละกาจารีย์ของทัวร์เดอพี่โอจิมา อ๋อสู้ท้องกันพาพี่ลูกชิ้นอะไรเบี้ยวจีบีนี่นี่นี่ละนี่นี่นี่ละกายย่อมามามาในบ้านสบายกูมันยิงท่านจีบีนี่นี่นี่ละจีบีไล่ด่านในบริษัทอเมริกาด้วยมีนายจงปั้นจีด่าลีโคยอบิดเยอะบริษัทจีบีเราเนี่ยละไม่ทำมีเบี้ยวไล่ไม่เบาซะหัวอเมริกาเลยพาเลยโคยอบิดสู้สุดในบริษัทตีไล่ด่านในอะไรอเมริกากายเด็กขยันด้วยมาเลยเนี่ยนี่นี่นี่ลูกยาละ ก็เลยกันละก็จ้าเนี่ยลุงมันที่ว่าก็เลยพี่พี่ต้องไปก่อนนะไอ้ลูกเป็นมาละเออเขาเก่งยังไงเราเจอเจ้าหน้าที่เสียเอริเฉยเนี่ยก็พ่อยิ่งดูอเมริกาพี่พ่อมาไม่ติดเดียวไปได้เสียงก็กูอยากไปสุดเลยสกัดลงนี่ก็จีบีดอมันมีอะไรได้ดีเงี้ยด้วยด้วยสอยเนี่ยก็อเมริกาพี่ว่าเนี่ยไม่ได้เลยพี่เอจีมาเนี่ยไม่ได้เลยเนี่ยสาดเดียวไปด้วยจีจูเลยมาพิวเกิดมา พี่แกจะบอกอเมริกาอเมริกาเนี่ยทุเรศจีมาเนี่ยพ่อมาบ้านไหนเนี่ยเอริไม่ได้เลยนะมั้งสิที่กูชูเจนี่ยาร์เนี่ยไม่ชูเจนี่ไม่เอาละใช่เลยที่เราไปได้เอริเจนี่อะไรชูเซนเนี่ยจีมาเนี่ยไม่ได้เลยมาท้าเกย์พ่อยิ่งลูกว่าอย่างบ้างจีโน่เอริเจนกันแล้วดีกันแล้วยี่จีทีวีซะเจ็บไปลาไปส่วนไปได้ ที่กันละยี่จีเลยอ่ะอดุยพี่เลยเสมาเชี่ยวเมอตาดงนี่ดอกพี่บีละฮ่าเชื่อเองอาจจะวิบริได้กันละยี่จีเลยเดเสมีเดเนอดุยลีกันเนี่ยมาตาดงนี่เนี่ยเดพี่เนี่ยจีเนี่ยอะไรก็มา
အသွင်းလေးပြစ်ခါစရတ္တလာသားတော်မရှိသေးတဲ့ကာလလေးတွေကဖြူမမဲမမသိဘူးအယောက်ျားလေးလားမိန်းကလေးလားမသိဘူးခြေလိုက်အင်္ဂါစုံမစုံမသိဘူးအဲ့ဒီအချိန်တွေကဘုန်းကြီးတို့ဘောမှာတကယ်ကြီးမားတဲ့ဖြူစင်နဲ့မေတ္တာတရားများနဲ့ဘယ်သူမှမပေးနိုင်တဲ့အရာတွေကိုမပေးခဲ့ဘူးပေးခဲ့တယ်ဒီတော့ကျမ်းစာတွေလောကကြီးထဲမှာမိဘနဲ့အဆင်ပြေတာတွေမပြေတာတွေမစင်စားနဲ့ အဲ့ဒီအချိန်တည်းကဒါဘုံဘုံပြောတယ်ဒီကောင်ကိုဟာမလို့သေးဘူးဟာဘဝနဲ့မှာစောနေလှုပ်ထားရအများကြီးကြံနေတယ်ဖြတ်ချဆိုရင်မရဘူးလားသို့တော်ပြိတ္တိုင်မျောလင်းနေတဲ့အဖေတို့အမေတို့ကယူရစွာနဲ့ပဲမွေးပေးလာလိုက်တာဘုန်းကြီးတို့ဘဝလောကကြီးအဲ့လေလူဘဝမရောက်တာပြောချင်တာဂျာတဲ့မှာအများကြီးကြံနေတဲ့ကိုယ်ဆောင်တဲ့ကာလတွေအမေတွေဘလောက်အထိအသက်ကိုတခါတဲ့ဖတ်နဲ့ထုတ်ထားလဲဆိုတာဒကမာကြီး
ကျေးဇူးတရားများနဲ့ပြုတ်ခဲ့တဲ့ကျေးဇူးတရားသည်ကလလယေကြီးသွေးပစ်ကလေးအချိန်ကလေးကဘုန်းကြီးတို့ရခဲ့တာဒါကြောင့်ဒီတဲ့စောတဲ့ကျေးဇူးပြုတဲ့ပုဂ္ဂိုလ်လောကမှာရှာလို့ရမလားမရဘူးဒါကြောင့်ပရိသတ်ဟောရီလောကကြီးအလဲမှာအမေနဲ့အဖေကအမေကမွေးလို့အဖေကကြွေးတယ် နိုးကြိုးတွေတိုက်ရွေယူရမှုတွေပြီးပြီးတော့မှလူလာမြောက်လောက်လာတဲ့အချိန်တပြေးတပြေးနဲ့မှကြောင်းနေအရွယ်စားမှအပြင်ကလူတွေနဲ့ထိတွေ့ပြီးတော့ဆရာဆိုတာပေါ်လာတယ်ဖရာတရားသံဃာယရဏမြတ်သုံးပါးဆိုတာသိလာတယ်ဟုတ်တယ်မဟုတ်လားဖရာတရားသံဃာယရဏမြတ်သုံးပါးနဲ့ဆရာသမားနဲ့ဆိုတာကတကယ်ကြီးကျယ်မြင့်မြတ်တာမှန်တယ်တော့အမေအဖေကအရင်တွေ့တာလားဒီယရဏံမြတ်သုံးပါးနဲ့ဆရာကအရင်တွေ့တာလား ဒါပဲပေါ့ဒီတော့လောကကြီးအလယ်မှာတဆင်ပြီးတဆင်ပြောင်းလဲလာတဲ့ကိုယ်ဘဝရဲ့ဖြစ်စဉ်ကိုအမေဝမ်းကြတိုက်ကလလယေကြီးတီစားကနေစပြီးတော့ဖြတ်သန်းလာတာလေးတွင်းရင်များဘလောက်စွာလို့ဘလောက်တော်တော်ကျတော်တွေတော်တော်များများသာသမီတွေဘွဲမရမချင်းတော့အမေရဲ့အရေးအဖေရဲ့အရေးအောက်မှာပဲဘဝကိုမကြိုးစားခဲ့ရဘူး တချို့ကတော့ပြောတာပေါ့အရှင်ဘုရားရှင်အဲ့လိုအဖေမေမုန်တာတွေရှိသေးတယ်နော်တော်ရန်ရှောက်ဟောမနေနဲ့ဘာမှလည်းမသိပဲနဲ့ဟုတ်လားပြောချင်တာကပရိသတ်ရှိနိုင်ပါတယ်သို့တော်ပရိသတ်ကြည့်လောကကြီးမှာ96ရာဂိုင်းလုံးတော့မိဘများသည့်အဲ့ဒီလိုသာသမီပေါ်မှာကြီးမားတဲ့မေတ္တာတွေနဲ့ရှိခဲ့လားမရှိခဲ့လားဝမ်းပါစင်လောက်ရှိတဲ့မိဘနှစ်ပါးတွေပါပါတယ်သို့တော်ပရိသတ်ကြီးကိုယ်ဆက်ကိုယ်ရာဂိုင်း
ဒီပါနဲ့ပတ်သက်လို့ဘလောက်တောင်ကြီးမာခဲ့တယ်ဆိုတာကိုနောင်သားနဲ့ခံယူပြီးရင်နောင်ဘဝတန်တရာနိဗ္ဗာန်မရမချင်းဖြစ်ရမယ်ဘဝတိုင်းမှာဒီလိုမျိုးမဖြစ်ဖို့ဒီဘဝမှာကြိုးစားရင်မရဘူးလားရတယ်ဒါလည်းအဖေအမေပြစ်လာကိုယ့်ရဲ့ကံကိုယ့်ကံပဲနော်ကိုယ်စက်ကိုယ်ကဒီလိုမဟုတ်ဘူးဒီတရားရာကတရားကိုင်းနိုးနေတဲ့မှာကိုပါတယ်ဆိုတဲ့ကကိုယ့်ကံပဲလို့ခံယူနိုင်ရင်မိဘပေ
လောကကြီးမှာမြင်ရခဲ့ကြားရခဲ့တွေ့ရခဲ့တဲ့ပုဂ္ဂိုလ်ဆိုတာကိုယ်ကိုအရင်ဦးဆုံးကျေးဇူးပြုတဲ့ပုဂ္ဂိုလ်လို့မြတ်စွာဘုရားဟောတော်မူလိုက်တဲ့အတွက်ကြောင့်လောကကြီးအလယ်မှာတွေ့ရတဲ့ဆရာသမားတွေလုံငန်းရှင်တွေယာတုဂုံတွေကြီးတဲ့ပုဂ္ဂိုလ်တွေအသက်သခင်ယေရှုရှင်တွေဆရာတော်ဘုရားတွေလို့ခံယူရလဲပဲသူတော်ကောင်းရဲ့အလုတ်ခုံလဲခုတ်ပါတယ်တို့တော့တကယ်စပြီးတော့တွေ့ခ
ဒီလိုဆိုတာဘုန်းကြီးတို့ကျေးဇူးရှင်တပည့်ခံဆရာဘုရားကြီးဆိုတာဘုန်းကြီးတို့ရဲ့စာပေနေမှာစာပေတက်ကြွနာရောအကျင့်တိလာရောအလွန်ထင်ရှားပါတယ်ဆရာဘုရားကြီးကအဲ့ဒီဒေသနာနဲ့အညီဂါရာလေးတစ်ပုဒ်ဆက်ထားတာရှိတယ်ဒါရဝနှလုံးပြောပြအောင်သူတော်ကောင်းတို့ မာတာစာမြေမောတောင်းဘကကျူးသည့်ဝေသမီခင်ကျေးဇူးရှင်ကိုယ်၎င်းပိတာစာမြေမောတောင်းဘကကျူးသည့်ကျွေးတပါခင်ကျေးဇူးရှင်ကိုယ်၎င်းယရနာယရနာနိစာဖရာတရားသံဃာယရနာမြတ်သုံးပါတို့ကိုယ်၎င်းကရုဇာတလုံးတပါဒဆုံးမပဲ့ပြင်သွန်သင်ပိတ္တကျေးဇူးရှင်ဆရာမြတ်တို့ကိုယ်၎င်းနဗမေစီတပါ မိမိရဲ့အပေါ်မှာကျေးဇူးဂုဏ်လေးအလွန်များတဲ့အတွက်ကြောင့်ပ
เบโดขามะมะมิเตมะมิอัปปาเบตุรกาวนูเรปะทะมาอุซงตุ่ยเกเรมิบานะบาโซเรเจซูชินมิบานะบามวยโลลูลาเมี่ยวดาเรเฉิงตุ่ยยะเรเสยะตะมาเนตะกวาพะยาเตยะตังกาเยรณามะตงมาเจซูกงนี่บะลောက်ดองมะเลซอยิงกวาอนันโดอนันทะ เป็นโลมะชีตั่วโลมะยะอ๋อมะเรอะด้วยจ้าวอนันโดอนันทะงาบาโลขอเดขอดิพะยาเตียตังกะยะรณามะตงมาเนมิบะนะบะเสยะตะมาโซเดปกโกจีงาမျိုးโกတော့มิ้นတို့เบโดอะคามะมะมิติมะมิอัปปาบุเบอะฉีนี้เบยောက်นี้นี้เบอะสินตะเมဖြစ်นี้นี้เบไนงามาเบนี้นี้บะลောက်วีวีมาเบยောက်นี้นี้ปริตัยมิอัตตะละ มะมีอัพผู้โซเรไดมะมีไลตาเนโทเตยานาปริตะฮ้อกั่วตั่วก้องจูรีลามะล่ะซูโจลามะมะมีอยู่เนยอภีมะล่ะเดตันโทยะระนะเมตตมามิบาเสยตมะโตอิกงเจซูโกปิสโสปะการายะมิมิบอมาตินชิเนเดเจซูกงฤโกอะตุฏฐะพันเปลี่ยนเลปิสัพพุยันโดเมเตนตุรโกงอะปองตุติ ปูชาณังภิสิเนปูโซจินธรรมเนปูโซจินโลขอเดปูโซจินโกตะดานิไรญาไรอฉิ่งไดมากาตะบังกาตะบะมีวะก้องสวามะทวีปิอัปปาปิโดตะติอีมะมิยုံเนเลมะปิโบกว่าเดมะมิดาลีโกตะติกะ ရှိနေတဲ့ကျေးဇူးအကျွေးတွေကိုပြန်လဲကြည့်အောင်အဲ့ဒီယန္တမြတ်သုံးပါးမိဘဆရာသမားလို့ခေါ်တဲ့အနန္တောအနန္ဒငါးပါးကိုလေမင်းတို့အချိန်တိုင်းနဲ့ပစ္စည်းနဲ့လဲပေးဆက်ပါဓမ္မနဲ့လဲပေးဆက်ပါဟောပစ္စည်းနဲ့လဲဓမ္မနဲ့လဲဒါဆိုရင်ပြိတ္တိုက်ခွဲလိုက်ပစ္စည်းက 50% ဆိုတော့ဘယ်လောက်ဖြစ်လဲ 100% ပြည့်ဖို့ဆိုရင်ဘာနဲ့ဘာနဲ့ပြည့်စက်မယ်ပြည့်စည်းနဲ့ရောဓမ္မနဲ့ရောအဲ့ဒါဆိုရင်ကြည့်လိုက်မြတ်စွာဘုရားဒုတိယမြင်ရခဲ့တဲ့ပုဂ္ဂိုလ်ဟောလိုက်တော့ခြေသားခြင်းသမီးတို့ဟောရင်လောကကြီးထဲမှာမိမိပေါ်မှာသူတစ်ပါးကပြုတဲ့ကျေးဇူးကိုတည်လဲတည်တယ်တည်တဲ့အတိုင်းလဲပြန်လဲပေးဆက်တဲ့ပုဂ္ဂိုလ်ဆိုတာလဲပဲလောကကြီးမှာအလွန်ကိုမြင်ရခဲ့ကြားရခဲ့တွေ့ရခဲ့တ
ဒီနံပါတ်နှစ်ပုဂ္ဂိုလ်ဒီဘလောက်ပဲမြင်ရကြားရတွေ့ရခဲ့တယ်လို့ပြောပြောကိုကိုယ်တိုင်ပြိတိုင်နံပါတ်တဲ့ပုဂ္ဂိုလ်ဖြစ်တဲ့မိဘနှစ်ပါးရဲ့ခုံကျေးဇူးကိုတည်လဲတည်တည်တဲ့အတိုင်းလေပစ္စည်းနဲ့ဓမ္မနဲ့ပေးဆက်တဲ့သာသမီအလေးမှာများဖြစ်သွားပြီဆိုရင်နဲ့အဲ့ဒီမြင်ရကြားရတွေ့ရခဲ့တဲ့ပုဂ္ဂိုလ်ဒီကိုယ်တိုင်ကိုလုံးပေါ်မှန်ရှိမှရက်ငါဖြစ်
လားလိုတယ်ပရိသတ်ရေမြင်ရကြားရတွေ့ရခဲတဲ့ပုဂ္ဂိုလ်နှစ်ယောက်လို့ဆိုတော်လဲပဲတကယ်ခံယူတတ်ရင်အိမ်ပေါ်မှာအဖေနဲ့အမေတီကိုယ်အတွက်နံပါတ်၁ပုဂ္ဂိုလ်ဖြစ်မသွားဘူးလားဒါဆိုရင်ကိုယ်ကိုယ်တိုင်ကအမေတို့အဖေတို့ရဲ့ကျေးဇူးကိုတည်နေသည့်ဆက်လင်းဆက်တဲ့ပုဂ္ဂိုလ်ဖြစ်ပြီဆိုရင်နံပါတ်၁ပုဂ္ဂိုလ်ဒီကိုယ်ဖြစ်မသွားဘူးလားမြင်တတ်ရင်ကြားတတ်ရင်ခံယူတတ်ရင်အိမ်ပေါ်မှာတဲ့သာသမီတွေမိဘတွေကြားမှာ3နဲ့4ကိုပြိသတ်ရင်4နဲ့3တို့ပဲမျက်နှာချင်းဆိုင်ဘဝလေးယူပြီးတော့မိဘပေါ်မှာပြုရမယ်ပစ္စည်းဓမ္မနှစ်ဌာနနဲ့ကျေးဇူးဆက်ခြင်းလေးကိုလုံးလိုက်ရင်လောကကြီးမှာမြင်ရကြားရတွေ့ရခဲ့တဲ့ပုဂ္ဂိုလ်2ယောက်အိမ်ပေါ်မှာပဲရှိနေတယ်ဆိုရင်ပုံမမှန်ဘူးလားအဲ့ဒီအတိုင်းလေးလည်းဖြစ်နေဖို့မလိုဘူးလားလိုတယ်ဒါဆိုရင်တို့ပရိသတ်မိဘနှစ်ပါးဆိုတာကတော့ဒီကနေ့ပြောလိုက်လို့သိပါပြီမိဘနှစ်ပါးမိရဲ့နံပါတ်နဲ့နေရာမှာကိုဖြစ်ဖို့ဆိုရင်တော့ကိုယ်တိုင်းလက်တွေ့ကျင့်သုံးမှဖြစ်မယ်ဟုတ်ပြီလားဒါဆိုရင်ဒီအားရှိမိဘနှစ်ပါးနဲ့ကိုယ်နဲ့ကြားမှာ3နဲ့4လို့ကြောခိုင်းပြီးထားသလိုနီးရက်နဲ့ဝေးနေမှာလားနီးပြီးရင်နီးမှာလားနီးပြီးရင်နီးမှာနီးပြီးရင်နီးယုံနဲ့ရောပြီးသလားဘာလို့ ਆ မလဲပစ္စည်းနဲ့လည်းပိစ္ဆပ္ပဓမ္မနဲ့လည်းပိစ္ဆပ္ပဟုတ်ပလား
Tazim Jizine Balu Bizemne, Jemiai, Nizim Bawada, Davido Roma, Manego, Yoganiada, Jemiai, Bam Jizine, Bimane, Predae, O in Dida, Modoga, Saint Shui, Mirine, Pini Bum Hopa, Goa Bizon, Chanalo, Pina, and only a Gonzombo, Dodo, Erari, Pima, Jizine, Jizu Saya, Yoda, Mahopa. တော့ပြည်သက်အပေါ်ပါဆုံးနဲ့အလွယ်ဆုံးပြည့်စက်နီးနီးရှိပါတယ်ဟုတ်တယ်မှာမိဘနဲ့အတူနေတဲ့သာသမီနေလည်းရှိနေမယ်ဒါမှမဟုတ်ရင်ပြည်သက်မိဘနှစ်ပါးနဲ့ခွဲပြီးတော့ကိုယ်အိမ်ကိုယ်ရာနဲ့ကိုယ်အိမ်တောင်နဲ့ခွဲနေတဲ့လူတွေရောမများဘူးလားဖဲသူပဲဖြစ်ဖြစ်ပြည်သက်ခန္ဓာရှိပြီဆိုတဲ့ကစားခြင်းရောက်တော့မစားဘူးလားကိုယ်ခြင်းရောက်တော့လည်းကောင်းကောင်းလေးမဟုတ်ခြင်းဘူးလား နေစရာဆိုလဲကိုယ်ပိုင်အိမ်လေးနဲ့တိုက်ခန်းကောင်းကောင်းလေးနဲ့လုံးချင်းအိမ်လေးနဲ့မနေခြင်းဘူးလားဩဒါဆိုရင်ကိုယ်တိုင်လဲခန္ဓာရှိတော့ကောင်းကောင်းစားခြင်းနဲ့ကောင်းကောင်းဝတ်ခြင်းနဲ့ကောင်းကောင်းနေခြင်းနဲ့ဆိုရင်ကိုယ်ကိုမွေးပေးလိုက်တဲ့အမေနဲ့အဖေနဲ့ပဲဒီလိုပဲခန္ဓာ၅ပါးယုံနာတရားဆိုတော့သူတို့ရောကောင်းကောင်းစားခြင်းမလားမစားခြင်းဘူးလားကောင်းကောင်းနေခြင်းမလားမနေခြင်းလားကောင်
nyasa mazauna. Brevas kama breda, the jomi baria, mazara, she and she may bobby, brevas kotale baro, tijara, yamanangama breda, manasa, ne, nyasa, poma, tame mazauna. Obi, tase golezare, me belezare, so ye, goleme, lize, sabo, chapula. Manasa jame, lileza jame, amibi roa sabo, chapula. Chamabe. ตลอดไปได้อมีเบ็ดแช่แช่มาแช่แช่ตรุดิตีจาได้ทมิ้นตะเนอะด้วยตอฉ่ำมาเป็นบะลุเบ้อมีเบ้บะลောက်ดิแช่นี่แช่นี่โกโกไรสาโบแช่นี่ได้ทมิ้นเฮ้เนมาโกไรมาแช่เบ้เนไอ้หมอกลีนี่เว้แช่ไคแช่ไคบะลุเบ้ซีเซซีเซมปริไตเฮ้อมีเนอภิด้วยทมิ้นนี่เตี่ยวตะบะกันปู่อย่างโดโนซีบูตะวะตะวะจ่อๆนี่แท้ปู่แช่ไล่บาโลซีเซ ที่อภิโออมีโออะด้วยปริไตโนสิบุตะวะเนี่ยตะวะจ่อๆหลอนี่ป่วยทมิ้นตะบะกันหมองๆตีปี้โลไม่เอาหอบีถ้าซะทมิ้นมาเลยไอ้นี่โลปู่แจ่โลยาดะโลเปียฮ้อวะตาแจ่เมจันตาแจ่เมงาแจ่เมอาตมะโมเลอะสิมะเปียอูตีสงแจ่เมฉิงแจ่เมงะปี้แจ่เมบาเวลุโลบ่ปริไตแช่แต่เฮ้เนมาเลยเวอะตาเฮ้ซวยเนเวอภิด้วยตะดงอะอมีด้วยตะดง อาดีตะดงซีเนี่ยอาอาเซมเปียนเอาปูซวยอนิกะลีแท้ปูฉะไลโหบาเวเปียวๆอภีเนี่ยมีตะดงซีเนี่ยทะเมมะวะเองเนาะนอกแต่ติยอกป้องตะดงนี้เวแท้อภีเนี่ยอมีด้วยเฮนดงละละตะดงนี้เนี่ยอนิดหลอลีปูฉะเองเนาะปริไตเฮนตะบะกันอะหมายิฉะเสียโดดละตะตะมะจันเนี่ยเนาะโกซ้าเมแท้มาเวซาอูซาบยาลีเพิ่นเนี่ยคู่ปีโลยาอ๋อไอ้หลอลีฉะไลเม นาวซงกะปี้เองเนี่ยอฉิงก็ซะตะบะกันซีหลောင်นี่ปูไล่มั้ยซวยอะเซมะเปียวล่ะโอเคโกแลหนีได้ซ้าหนีได้อลุผิดตัวทุบิ่ดอลุเสียโดดล่ะทุบิ่ดอกုံเสียชิดล่ะเอปริไตซ้าอูซ้าบยาลีเนี่ยเนี่ยอมีรู้อภิรู้โกโกแจ่แต่ทะเมนโกแจ่แต่เฮนเนี่ยก็นี่อมีอั่วอภิอั่วทะเมนนี่ตะบะกันซีอาเฮนนี่ก็เหนี่ยวป้องตะบะกันอฉิงกะปี้เองเนี่ยเปริไตมั่นๆนี่ปี้ซับผิดมั้ยซวยเนี่ย สิ่งนี้สุริงวยฤทธิ์ได้ดีแท้ตาตมีก็ติดแต่เมตตาเตียะကိုเจซูเตียะฤดีကိုตําโบท้าแท้สิทธิ์นี้เนี่ยโป่เนี่ยไอ้ธรรมเนี่ยเฮงကိုอมีเนี่ยอภิตะจาเมงก็ลาပြီးတော့นัตถุฑาเนี่ยเลซ้ํามาဗျာဆိုရင်တော့เลบ่มาล่ะเป็นเล่มะเล่ปริไตงารู้เนี่ยเจซูฤทธิ์ตาฤดีอ่ะตีไล่ตาตมีอ่ะตีไล่ตาဆိုတော့ခံอยู่ချက်လေးကိုကนัตถุฑาเนี่ยမလင်းနိုင်လောက်အောင်อมีเนี่ยอภิပြောมา ตลอดตลอดเมียนๆปริไตเปลี่ยนเส้นซาจิไอ้หลอซ้าอูซ้าบยาลีเนี่ยปีผิดตาญาล่ะไม่ปีผิดตาญาล่ะอ๋อไม่ปีผิดตาญาไม่ปีผิดผู้สรแล้วปริไตวีหนีแล้วล่ะหนีหนีแล้วล่ะบะลอกวีๆบาเปียหอยตะลันเนี่ยมาบะโหบะคันดีบะคันหนีได้มีบ้านเนี่ยตาตะมีเนี่ยอายีโหบ่อแท้ออกแท้เนี่ยหนีตาเนี่ยอายี အချိန်တိုင်းပြိတ္တရေတကားတဲ့ကိုသားမင်းကြီးရှိုက်ရေးစားနာအဖေတို့အမေတို့ဘယ်လိုများစားသလဲဆိုတော့မတွေးမဲ့သာသမီတွေတော့မပါနိုင်ဘူးလားအော်ပြိတ္တရေစဉ်းစားကြည့်နော်မိဘရဲ့ဘဝဘယ်လောက်များဝမ်းနည်းစရာကောင်းလဲကိုကိုယ်တိုင်ကားတဲ့ငွေကိုကိုယ်တိုင်ကျွေးဒီသာသမီပညာသင်ပြီးအဆက်ဆက်ရအောင်တမကြအောင်စောင့်ရှောက်ပြီးခဲ့ပြီမဲ့
Tadamiga Kosani de Hingongoni Dama Ami Chetwide Ami Lene Chekede Himong Yazwa Takade Baigao Sageda Dana Lido Sa Usavya Mapo Nine Long A T Done Lino Pinide Sudagado Palaube a Jowni Biabia Mande Biomala Mare Biom Sinagi Purabadari Pinedo Ima Swanga Jware Danga Mashiula Chino Swanga Jware Danga Swimumadore Ludi Miabare Dola Hoy de Mamil Pritaji de Lomiana Poine Amuin Yamabao E Barobare di Majo do Domashi Donanione Dabi de Mamabao Yoyanaga Tangarigo Dope Swimulemado Bemuga Lamanemadibu Tamai Queno, Bejonegava, Uzeno, Bejonegava, Songa, Georgian Nova, Lubio, Kuale, Juni, or Dijonega, Hodes, and Brida, Songa, Bintana, Machula. Songa, Bintana, Dangano, Ponizo, and Shivona Lama, Songane, Takare, Muyuan, and Nizo, Ha, I appoint Yoga, Lidama, Pomoli, Ah, Mamabiro, Simia, Pay, my German, Dimabe, Pomila. ก็จะตัวเองมาพูดตัวเองเดียบมาเลยโหตัวมียาเอียยาเลยเฮนี่ตะกวนตะกวนเลยเทอะกงนู้นตัวเองมาชินเลยเฮนี่เนี่ยกงนู้นก็เลยนะเพราะฉะนั้นก็สวยมีหูดูพิจารณ์สว่างกันจ้าเด็ดตั้งอาโกรามาเสียใจโยโย่เนี่ยทำไมเฮอภิลาวไหนดีดาเบ้ปริดัยกูอบอมมามุ่ยเจสุกันเนี่ยช่วยเจสุบอมยาสว่าจีเด็ดดีอามีเนี่ยดีอาเบโกตั้งอาดับฮาลูตั้งอาหน้าบาลูเบ้ขันยูท้ายเนาะ จะเนี่ยอภิเนี่ยอภิโยสิมาบินารีอันนี้สิมาบินารีพม่าด้วยมันนี่เนี่ยตั้งอาโกรธเอาอะไรลงท้ายเนี่ยยศอภิยาโหเนี่ยบีบ้าโกรเนี่ยมาขอรีดาดมีนี่ก็อัลลูโกรเลยเว้ยบีบ้านับบ้าก็ตั้งอาลูอัลลูกันไทยเต้โกรเนี่ยพี่โซนี่โน้พยากรณ์ข้อบิดาเก็บเรื่องใดอะไรเราเขียนแต่ว่าบ้าบิดาที่เราตั้งอาโกรธเอาสาอุสาบยาโกรสาบิดาน้องนายเนี่ยแต่ถ้าเขาเนี่ย กูอมีเวกูอภิเวนูรีไตเคราอดุยดารีเนี่ยชิกเคราเศร้าเศร้าบีเกดารีเนี่ยพยายามบีเราอายุยืนสาอุสาบยาลีหาอภิเนอมีตีเวกเวเรนิธรรมะมวยตีเจนยาดีบดุยเจนดีเมมาบดีเดดวยเจ้ากูว่าอายุตีเรนิเพจินตีดีปริดัยเอราลีดีตีกานีเซเซมาอัมมัดยาอายุยูจินนัสยาดีรอพิมพ์ตัวเอาละ อันนี้พี่เอาสินสาบาหุ่นยนต์ส่วนใหญ่ไม่ได้ยินยามาเจ้าเด็ดวันอากงเช่นเด่นเลยอากูรับยาขมยาดมยามานังอ่ะต้องเสียดอบเสียดอตรอคดีดีบ่บ่มามาลัวเราสงเวชใจในตัวหัวยาเองกูเงาเชนเงาเลยดีตัวต่อไปในตุ้มยาเกิดจะเช็ดดาวผมมีเป็นเป็นหัวมาไม่ได้แม่บ่ผมมีแต่การเนี่ยมีใจเด่นเด่นเห็นมีกุศลใจเด่นเด่นฮันนักดงอาสาเลยฮะที่เนี่ยมีใจเด่นถ้าที่เด่นมีใจเด่น ปรีดัยบ้ามันมาเบียดเอาเช็ดเดียวเราคงที่เขาที่มีอาดีนะมีอาบาร์เรียบยาเสียเราง่ะบุรีเนี่ยเทปีบอกว่าเจ้าหน้าเลยเสียเราโน้ตนี่ตัวฉันเนี่ยเห็นลูกเสียเราตัวเลยลูโลบย้อยเนี่ยผ้าดาบบอกยาฮัลโหลเอ้าปรีดัยตัวบุญเนี่ยพี่เดียร์นะฮะยามบ้ามีกว่าแต่การเรียนพงศ์เนี่ยเลี้ยงกูยิ่งดามาเดินตรงเนี่ยมีอาอย่างงงมามีอาอีดีเจ้าดอกตัวติอีสองเนี่ยยังงงมาไม่หนีดอกเอ้าปรีดัยมีมาจาวูซาบีดาเนี่ยมีอยู่บนเนี่
dia kelirin lalai. Ayah ni nui bisa hisap, kami kong dah mi boleh deh. Beri dah mang ajar luar mule ada jauh tu kau mule boleh deh saya ni. Takar ni beri dah. Kanai jauh dah mi. Poni ale ada bobi, mule madia horis ni jaya yang kong tak kita jauh mungkin orang ni. Jaya kau kami kong ni surali ucah je nak mi. Senai lau tu ni, mi mi di lah. Lo ibu lama itu asal ni apa? Tapi ini siapa? Oh beri dah ini. Cakap dah kah? Jauh sudah ada tu. Berjam macam mana mama ibu? Oh, mi mi dia, mi. Mana kah ini kau nak no mi no? Ini hobi kau nak no? Apa tu cakap? Oh, mi jawab keliru cakap. Oh, boleh dah lebih. Kau lain dah mi. Mi sah boleh dah. Kau beri dah pi dua pi. Mi itu kau nu ya hari tu. Sabi mi. Ikan dia ada tenar tu. Abah yau dah tinggal lebi. Ikan dia ada ji. Di ini tu mah jauh lo. Oh, mi cai deh. Hingga kah siamnya, buah siamnya. Mian lekwa, tu dua sahaja jenak keliru, cuci lagi bilam mandi, kau jari yang ye jadi. Ane awas, ame. Mana kah ini? Amnya ini, ame bermaya udah ne. Siapa ni? Jadi macam siapa ni? Ame tu bahasul, bukan nama dah ane. Ame tu bahasul ni dah balik, lama tiada. Oh, berita ini.
Hengo danagalo mahu jodi de, tu daya dhiya lo soya heno leguane po bide swadiu tu ma china nono balu de mane, bina ma swa bina ma nyanya ami yidao yin yilo yin yibne yikwat niyao so thele swa bina ma bide dai, era no, hengu da cha, abuane lega abuane o, abuane saono lo de bido, ti amare tu mi ma jalo, oh bide dai, kiane lu de mi, naiza ma jalo. Hembu bama lalu mau obin sahono lau cerita dia tu le payne, hala. Rabu aja na, oh, bawa dia juga. Ambil ha. Di hembu bama dah naga lalu dalam mabu. Ngadai ya pulai dah sura khazaj jeli di. Ambil je nama beri day. Eri heng kongong magong. Ngadai pulai dah sura khazaj jeli wa teror magong naya mula. Tapi bawa dah pemua ambil ni dia ti bari. Naya alu kau ye ambil di ambil ni niara bawa di. Belau jamali. Tada ayah tu yang di mesuhi le, mian tu ni ya seni sengannya boh. Ti jendi ayah suhi le, betul yang di mana mesti je cima. Perihai, di gua kaya le cima. Nauda mian ini macam mana? Ngah amil le deh, erali tebi le yari. Amil besar deh, ngah erali kunci le yari. Sore adui le di. Perihai, wanere cima we, wanda siya sekuli mabonai mula. Alu le pi awlu. Orang bah, beri day, tuhne liria, dodo mamiya ula, hobi. Tapi beri day, sahun sahnya liria le, elu pisa lo, yada lo, ko ugu piala liria pisa yang mamiya ula. Mama biologi, do yang gunduria, Allah jai bahne, siwai le assembly megu, laga lita me, promotion liria ya ume, ko outside thasai liria ya ume. Elu beri day, elu liria assembly visoye, mama nem biologi. Oh, sekarang mana? Oh, minum ini wudah ni tu, tahu yang aw, wala mau la. Terusong webi, anak dah terusong webi, anak dah asimbi terusong webi. Ko ada beri day, dega dalamnya asimbi terusong ni, tahu ni zong mau webi la. Amana yang biologi, ko ada dah tahu ni zong, tahu ni zong latest model itu, luya weni la. Ko tahu ni zong webi dah dah, amine api dua terusong pala mabala. Oh, mabali. Oh, ganggau lagi dah. Puni pihak dah dinya mak ganggau mandi, no? Awal ni kule ngaji ni teriak biza. Kule we jura soye, dije ini kau ni bi, hala. Aja kule we ngoto ji api niya niya. Amri kuda dimi alu so kule wane de de bang. Amri ganggau lagi dah. Nampu ale puni we pihak bazi, hala. Eh, amri dah senarai ni. Kau dua tahun ni so, tahun jodoh agau ni we dah ramah. Amiru abiru dah. Tahun mabi de wosong, mawe pi bu so deka. Kodi amine api itu, pelawat ti ni baliannya, wini dale, sura tadi thabo malu la. Lurai beri daye ki, tega dale mian beri daye, koga mini lo, bujauzin doa me bob ya. Tega ada kua yubi yuni dah, yubi yuni dah cie. Palade apa, nenek miba nene badalo, ti dale tengah jengoi. He, ti yang ni yogi yang ni dob, cobi oli ni mini lai de, webi lai balalo mian, piaya na beri daye. Tadi beda dah, beri day tabio, mui beda miala, mui beda miala. Oh, dah le mui beda itu. Mui beda itu kita ambil jauh mana je, tahu macam mana? Ni semua, milu orang ini malu ramah, ngah tu milu tu syarat mah. Milu orang ini malu ramah, so belu belu ni bija gay milu, betul dua syarat gay. Ngah tu milu dua syarat mah, suram yuk pilih apa pilih? Ji. Kau ni, wosong kau kau ni, kau wenu, kau dua dua, dua cini kau misoi nama. Demi ne, ami ne, cara ma. Kau demi dua senja dalah, ami dua senja. Demi dua be senja dalam niari. Eri cini ni, tadi kan aja ma. Oh, ami ngengya ngadu be zidware aje ma. Ate kau kau ni webino, abu wenu misoi. Ngasure demi dua tadi ya malah tu ami dua tadi ya malah lo tuji nai. Amiyo belum siapa ni. Amiyo ni kau tu le demi dua teriak ma bo, ada so ni. Oh, amiyo ni ngah si dua nuah ni ngah dua ku uzabi teriak ma bo, ada so ni. Ngah amiyo dua le bau ma siapa ma bo so ni adui ni di mungkin ni mula. Eh, ayam saya bawa, dekat ni tenaga amiyo. Lupa ni ngah demi ada apa juga. Oh, ni top down ni lupa ni, ye ni lupa ni, jui ni dah ni be. Tenaga ye ni be amiyo IT bawa dia. Oh, mabadiu. Saya biasa babi dah. Mabadiu. Tapi sehingga di bawah jangan degemari di bawah barat, degemari di degemari di bawah bawah. Abi ami ayuh ini ka kuasa polo dala. Ngengayuh ini ka kuasa kaum polo dala.
เงยๆดีกว่าปูโลเด้ห่มไปดาโกโกยข้านซ้าจะได้เปียงเกดีบักก็ยอเงยๆเยดีกว่าปูโลมะล่ะอมีรุอภีรุว่าปูโลมะล่ะตายตับไล่พะบ่เปียวเราครับตรุพี่มาตรุแลติเลยพี่อ่ะพี่กองมะล่ะบ่พี่กองมะล่ะไอ้บ่งเนี่ยนอกตะนี้ยังไงก็แท้หวนทุกข์ ตุยเปียพ่อนี่หม้อจีพี่แล้วเปี้ยวแม่ปยานะตะบ้าบ้ามาเนี่ยเปี้ยวนี่ตริธาล่ะ33จงนําเปี้ยวเห็นตริธาพี่ฮะเอ้อบริไตพ่อนี่โดเลยเว้ยดีโลบาเว้ยอ๋อเงยๆเว้ยพ่อนี่กูไดแม้อกุซวยตะเบ้นี่แล้วเปียเฮ้ดีติงงานนี่อ่ะติ้งท่าน่ะบ่กูเนาะสาจาพ่อนี่นี่เปียเลยมิ้นโหลดาเว้ยโหลดาโหใจตาเว้ยใจตาเว้ยงาတော့โอบีกว่ามิ้นโหลทุบไปดาเว้ยพ่อนี่ส่วนบาติงงานสอดเราไม่ติดหรอกดีอุเซียนี่พี่ เสียรอดาลิ้งวิ่งมาเปียตูพี่ดาเวเวเด้แต่แม้ตูแล้วเวเสียรอซ้อพ้าดาบ่ตูดอดีดาฮล่ะเอ้อเปียวเจินน่ะปริไตจုံแล้วเวอะโลเวทีน่ะอ๋องีเวตูดิยะดอหน้าโบป้าโบโปโลดาบ่โลทีน่ะอ๋อมะลีปริไตตะเก้อเมรุอภีโตยะอนาลีมากั่นพี่ดออนั่นลีเนเนขันจีละลูโอนั่นลีมะลาวล่ะลูโอนั่นโซดาปริไตยายๆเปียวยะเห็นเนาะชุนั่นอีนั่นลีมะลาวล่ะ เออไอ้ล่ะเว้ยปริไตพ่อนี่บวชละด้วยจုံย่าดาดิเนี่ยพ่อนี่เนี่ยได้เนี่ยใดตะเร็งจ่อลาซันชื่อเยซวยมันเดลีมาตางาตะท่อง200เนี่ยชื่อเสซ้วนเนี่ยซ้วนงาမျိုး ติ้งงาอย่าอมิมวยนี่อลุเพิ่นเนี่ยหลุเลยอมิเปียวนี่ดาเวปริไตไอ้นี่เนี่ยตุ๊กไอ้เด้ยอมิปะสะไอ้เด้ยตัวอย่าหลุมะเมียนหีเสียไอ้เพิ่นเนี่ยยอ90เท่ดาโซเลยเวซ้อนหลอกไปไม่ใช่หรอกอะอมิกုံต้อมล่ะโหกวนนี่ดิตะนาดาเนี่ยถ้าหลุไหนดิตุเปียวนี่ล่ะแล้วคราวนี้มันเดลีตั้วไปซวยเปียวนี่ดางาเนี่ยสิบิอะกุดิเนี่ยจ้ะรอนี่อมิอามวยดาเนาะตะเร็งจ่อตะคานี้มีตั้วมั้ยตั้วมั้ยเปียวนี่โหบ่ตั้
ဟုတ်ပါဘူးနောက်နေ့ကျရင်တော့မလေးဒီနေ့တော့ရန်ကုန်မှာပဲလုပ်ပြီကြာတော့ငရေကြီးသွားသေးတယ်ပြိတ္တိုင်ဘာလဲအမေရန်ကုန်ကတက္ကရာကမတွေပြိတ္တိုင်မွေးနေ့တဲ့ဆောင်တွေလိုချင်တော့တာမဟုတ်ပါဘူးရှုပ်ပြုံးနေပါနေဒီမှာပဲလုပ်ပါအော်ပြိတ္တိုင်စစ်စစ်နဲ့နဲ့သာရောင်းနေတယ်မြန်မာဗုဒ္ဓဘာသာတို့ရဲ့ဟိရိဩဒ္ဒဘာတရားအာကြီးတော့မပြောဘူးနောက်ကြမှာပြိတ္တိုင်ဘုံဘွားကအမေက
ဒါကြောင့်အဲ့လိုပြောရင်စိတ်မကောင်းတာအဖြစ်တာအဘာဖြစ်လို့တော့လို့ဟိုးတဲ့ပြောပြမယ်တဲ့အမေကအရင်ဆုံးမဟုတ်ဘူးတဲ့အခုအပေါ်သွားခြင်းနဲ့ဆိုရင်တဲ့ဟဲ့အပေါ်သွားခြင်းနဲ့လို့ပြောလိုက်တာနဲ့ခရင်မောဆင်းပြီနှလန်းသုံးလန်းလောက်ဆိုရှုထွက်ကြတာတဲ့ဟောဟုတ်လားလို့ဘယ်လောက်ကြမယ်အဲ့ဒါအမေနာမယ်နဲ့ဆရာတော်မသိလို့တဲ့ရေးတာထဲမှာလမ်းလျှောက်နေဆိုရင်အဆောင်တွေကိုဖွင
ကျောင်းသားရောက်ရင်ထွက်ကြရင်ကြနေတာဟိုမှာသဘောပေါက်ပြီအော်ဒါဆိုရင်တော့အမေကျမကြီးတခုတော့ချွေးရင်းနေပြီပေါ့အမေကအမေနဲ့ကုနေတဲ့ဆရာမကြီးကိုဖုံးဆက်ပြီးလမ်းမိတယ်ဆရာမကြီးအဲ့လိုလိုပဲအဲ့ဒါဘယ်လိုဖြစ်နိုင်လဲဆိုဆရာမကြီးပြောပြလိုက်တာတကယ်နဲ့တဘာဝကြတကယ်နဲ့မှန်ပါတယ်ဆရာတော်ဘုရားတဲ့မှတ်မိလားတဲ့ပြီးခဲ့တဲ့နေ့ဒီဇင်ဘာတော့ဆရာတော်မရှိတဲ့ချိန်အမေက
ကိုယ်ကိုယ်လေးဖြစ်သွားပြီကားပေါ်တော့ပွေ့နေပြီဆင်းုံတရားတာအင်းဟုတ်တယ်နေလို့အဲ့ဒါဆရာတော်ကုနိုင်တို့တပည့်တော်တို့လည်းကုသခြင်းမှန်လို့ပြန်ကောင်းသွားတာလေတို့တော့အမေကြီးအဲ့ဒီအာယုံကျော်လေးအာနေသွားတော့ဘယ်လိုဖြစ်နေဆိုရင်အမေကြီးရဲ့ခန္ဓာကိုယ်လေးကမူလကျွတ်သားတွေဟာတခါတည်းအားတွေကျပြီးတော့ပျော့သွားပြီအသက်အရွယ်ကြီးလို့မူလကျွတ်သားတွေဟာပျော့တာလည်းပါတယ်အဲ့ဒီပုံမှန်အမေကြီးအာ
ကျွန်တော်တို့ကဘုံမှန်တိတော့တယ်တကယ်လဲတဘာဝလဲကြဆိုတကယ်လဲဟုတ်တဲ့အခါကျတော့ဩဒါဆိုရင်ငါအမိကျွန်သားတွေပြောက်သွားပြီတဘောပေါက်တဲ့အခါကျတော့ဟောဘုံမှန်အမိလိုပဲ85နှစ်ကျော်လာပြီပုံမှန်
ဘာယောဂမှာမရှိတော့ပြိတ္တာကြီးခန္ဓာကိုယ်ရဲ့ကြွတ်သားတွေကြမလာဘူးလားအဖေအိုမေတို့ကြလာပြီယောဂဘာပေါင်းလိုက်ပြီဆိုတော့သိကြပြီပေါ့အဲ့တော့မှဘုံဘုံသဘောပေါက်တယ်ဟုတ်ပြီအမေဒါဆိုရင်ရန်ကုန်မှာပဲလုပ်ပြီမေမပင်သံဃာတွေပြင်ပြီအမေလှူပေးမေဘာညာနဲ့စိတ်ချမ်းသာအောင်ပြောပြီးတော့သဘောပေါက်သွားတယ်အေးအမကြီးဒါဆိုရင်ဘယ်လောက်လောက်ဒီအမေများလဲအဲ့ဒါအမေကိုအခုဘုံဘုံဒီဘက်မှ
ကရင်မွာဆင်းလိုက်တာနဲ့တန့်စင်ကန်းနဲ့ဟိုနှစ်လမ်းလောက်ဆိုရောက်သွားတဲ့နေရာမှာပဲကရင်ထားမယ်ဆိုထားလိုက်တော့ဤဒါလည်းဟုတ်တာပဲတခါတလေအစိမ်းမပြေပြိတိုင်းဒီနှစ်လမ်းသုံးလမ်းကြားမှာတော့ထွက်ကြတယ်ဆိုတော့ကဲအဲ့ဒါလို့သာထွက်ထွက်နေတယ်ထမင်းကအကျင့်ကြီးမများဘူးလားများတာပေါ့ဘုန်းကြီးကအဲ့ဒါမှာဘယ်မှာသွားကိုကျင်းစာလိုက်လဲဆိုဘုန်းကြီးတို့ငယ်ငယ်ဘုန်းကြီးကငါးနှစ်
Even the sound is in the car, Asia Major Jonari going to allow sound. Who A. A. Kavali Madu, Himbagali, that Mimbagali, then we saw. The song I love you, love you, long, long, long. But I do tell it, you may not shoot what Yada to Madivu. The car at Tamimadiguane, Yogalang and Gedes, whatever. Ye, Tamay, Lele, ye, Tamima, shoot it what Yada, shoot what you need. Eh, hola. เอ๋กเวอะตะกะจี้ดอแลกูหากูเรามันติบาบูเฮ้เปียวพี่ดออ้ายหมอมยันตัดพี่ทมิงเล้มะลาออมพี่ดอบ่ฮู้บ่ญาทมิงดีกว่าชิเปียนเปียวมีพ้งเวนตัวอะดากูว่าตีไล่ดออะม้าเอ๋งากูไดด้ล้วยแกเด้บ่เป็ดเลยต้อมมานี่เด้อะมีนี่ตัวปริไดที่อัญญาเพียนยันตะเมนเนาะมางาเด้พี่ออมบ่ชิเด้อะมีเด้อะญาอีบ่าเอ้อะม้าเอ๋งโดดอะมีอ่ะเด้ต้อดูซะดอ 2 เมียวพี่ดอทมิงเน้มา ลิงก์ก็เสียใจจ๋าบ่มาผิดบ่าวซุเล่นไว้ได้อมีได้มางาอบ้ามาคันได้หนอเอ้อบ้ามาบอกเนี่ยโตวันนี้มาป้อหล่นๆๆตะคาวนเสียได้ตะซี้เสียได้ตะซี้ดามาทาได้หนออู้เวซ่าดอมรู้ปริไดอมีหลุมมันนี่ดอหัวป้อไปเอ้อบ่าวบอกได้มาชั่วบาเนี่ยโตชั่วจีไม่ย่าเองไอ้มาเจ้าเนี่ยมาเลยเวปะยันนี่ดิหลุดตะมานี่ดิสิดอกลีมานี่ดิโหขอตะมี้ดอย่อให้มาสับยาเกดาเลยอ่ะชั่วไว้ไล่อมีตะคาเวไว้ยาดิเลยซุตรุตะคาเนี่ยหลุไล่หนอ
phong bây giờ nào phong phong cô đại đã amê này anh ấy giống nề này khá giờ amê ô apê ô đi à bô lô đấy sao đó thế cái cô bé đúng mà mami bên này đi đấy đi ba không nhớ được amê đi à mà bây giờ lô bên đi ba lấy mẹ thì đấy mà alo amê đi à mà ba này u na ba anh nói chuyện này mà bảo phong nhi bây giờ mà đi đấy hả đi bắt phong mà nó bằng ngắm bóc cho lại u na là ờ là thằng mày đi vào giàu này mỹ giờ này mà chỉ dần lâu giàu là ờ là ăn lô về ra giàu ăn đi lô mía ăn mì ru ăn phi ru của ăn mặt đêm mà tháo bên này tu hà lên lô đi đây chơi cô hà lên lô này nà lê của ô cô ở đây tông lê tông nè à cao này quay lại chơi mà ăn mì ru ở đây mày đi quán nguyên thằng mày à cao ra rồi ngã đầu mày đâm mà đấy ông mày đi ngã thế đâu quay lô mày nhau là ăn lô mía lê này cô u cô phi lê này lê lô vô mày lô là mà nên biết gì, à cô chị đi, thì đi nhà là nhà là, mày nhà là nhà là, không mày nhà đi, không bị đa số người sao u sao bây giờ mà lại mì ruột phi ruột khoe ra mày nhà u, u u bây giờ mà lại khoe ra mày nhà u, rồi đó cái, không nhớ đâu, mà nên biết bảo, à cô đi nhà với cái ông mà phá khen thà ra là mua nhà khen thà, ờ, thì mà bây giờ đi nhà xí tiền này luôn đi, ok không nhá, xí à luôn đi, rồi đó chân mà đâu à. Thân lo mua nhà đi, chân nó đâu à? Thân lo mua nhà đi, xí tháp vào đấy. Nấu cha đây đủ đồ, cha bò bò nhà luôn nhà. Tiếc vui chi nhà thay, bây giờ nấu cha mẹ lụa ba mà. Ông nói hey, là bà ấy xin nó thân lo mua nhà đi nữa tôi mà phong nhiên là nín nín đó đi hey, thân lo à, cao cao rồi, khăn nào đi nia đó đó, mình đi chơi mà đi chơi. Ồ, bây giờ cô già đó ai thân lo mua nhà đi, khăn nào đi nhà mẹ sao nào đi chơi này. Thà đâu biểu em biểu mà mình đi không đi bắt được khai được tôi lấy chạy đã khó tôi lấy chạy được nó đã bỏ là từ lúc đó bài bảo mày hả là ở đâu bây giờ biểu chưa nè cô đâu mà nia đi tận nia rồi con đi chạy đi soi vậy tại vì tại vì yêu đi gà lên khai đi anh đâu yêu bỏ gì đi anh đâu đi cha sen nào ra lên xin em bị ba nhà ba hay bỏ mà bây giờ mui à con dài mồi nào mà tất đông tất đa nia đi nè đi chơi mà làm gì nè thế cho đa đam đi, mà bà đấy, cô ấy cả anh nhà à, vợ nhà à đi, tao lo, anh ấy ông này nia mày, tay khăn ông này nia mày,
Ami bida da bhama masibu, api bida da bhama masibu, pyoye no maya ula. Toto lebe brinda ye. Palau be goye, ka anya a wariya ali jau yala re lo soso. Tika anya a wariya ali saito naimu, tika na goji go, ami muima bivene yala ra hoela. เออไอ้เราจะว่าวิบากเราก็บ่มาลงไม่ได้ถ้ากูก็เองกูโจ้ซากะได้ဆိုတော့ခံယူပြန်တယ်အင်းစောင်းတဲ့အခါကျတော့ဗျာဘုန်းကြီးအင်းနေရောက်သွားတယ်ဘုန်းကြီးလည်းသူကြွားတာလဲပါတာဗောဘုန်းကြီးလည်းဝါသနာဖုံးမွားတဲ့အစာဦးလေးဝါသနာပါတယ်ဖုံးလိုက်ကြည့်နေတဲ့ကိုယ်လည်းကြည့်တာဗောကြည့်တဲ့ဒီပါတဲ့ကကြည့်ပြီးတဏ္ဏကတ်မှာပဲကောင်းတာမြင်ငါလူချင်းဥမ္မာကြည့်တာကြည့်ရတယ်ပြိတ္တိတဏ္ဏမကအောင်တ
อ่าตะบี้เจ้าเนาะเบี้ยเนี่ยตะคันเนี่ยไปดีลุ้นขานาดาลีเนี่ยเปี่ยวเด้อเปียวเอ๊ะๆๆบ่เลยซะเซมีดาเนี่ยละดะตะเวขาวแม่นี่เนี่ยบ่เปียนบ่ยอมนะหละเอ้อบ่เพิดดงตัวนี่ตะคันลงจั่วไล่ดาเนาะต้องโบไดเนาะพ่อๆเนี่ยดีโบไดอ่ะลีเนี่ยถ่ายไล่ดาเนี่ยตึ้งๆๆๆโซมาดีลงนี่บาดีบาตัวคาดีลงนี่บาพ่นบ่ช้านดาไล่ดาโหลกระโดดบาอีปาดาเรามาตีตรงเนี่ยโหลช้ายเนี่ยมาอ้อมนี่เนี่ยเนาะพ่อๆ
ဒီမောင်တော့အဖေတို့အမေတို့အခန်းဖေမာလေးဩဘုံဘုံဒီမှာချောချောကြွားဆိုတော့လဲရတာအင်းကြီးလည်းအကြီးပြိတဲ့ဟိုကထောင်းကိုရောက်ထောင်းရောက်တော့ပြိတဲ့အခန်းထဲလည်းကြီးဩအဖေတို့အမေတို့အခန်းဟိုရေကျိုးကအင်းသားဖေမာလေးဩဘုံဘုံအဲ့ဒါတော့ဒီထဲမှာမထားဘူးလေနဲ့ဒီဘက်အခန်းမှာလည်းအိမ်မောကောင်မောင်လေးတွေနေတော့ဒီမှာအားလုံးသုံးလို့ရအောင်ဒီပြင်မမှာဗျာတဲ့ထားပါလေကြီးလိုက်တော့ပြိတဲ့ရေကျိုးကအင
Chano chanda bae. Chanda rara nga mi baga gong gong ma dung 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 เออูกันตะคันนี้มาอมีเนี่ยอภิด้วยอคันนี้กองๆลุบไปถ้าปริตัยตะชิงๆตีท้วยหนองดีอคันนี้ก็ปိတ်ถ้าพี่တော့อภิรู้อมีรู้หนีท้วยได้อคันนี้ต้องส่องท้วยได้อต้องส่องนี้อภิเนี่ยอเมียนกระโดดนี่หนองไม่อยากล่ะกูอ่ะไอ้หลอนี่อตุคบพี่แล้วลุบอย่างนี้ดิโหลปริตัยกูชื่อกูก็ลุบอย่างไล่ได้ด้วยกูมวยได้ตาฤทธิ์ตะมีฤทธิ์มีเดียนเลยเว้ยอ๋อโดอมีรู้โดไปด้วยตู้อภิมีรู้อตุโลท้าล่ะอลุดำโมท้าล่ะสรุปอลุโลเปล่าไปได้มา
ဒီနေ့ဆယ်ဘောနောက်နှစ်အစိမ့်လောက်ရောင်းရင်သူတို့သာသမီတွေလည်းသူတို့အဲ့ဒီလိုပြန်ပြီးထားပါလိမ့်မယ်တချို့သာသမီတွေအဲ့လိုမရှိဘူးလားရှိတယ်ပရိသတ်ကြီးမလေးနဲ့သာသမီတွေထဲမှာအဲ့ဒီလိုရှိတဲ့သာသမီတွေလည်းပါတယ်လို့အဲ့ဒီလိုမဟုတ်ဘဲနဲ့မိဘကိုအိမ်ဦးကမ်းမှာတင်ထားတဲ့သာသမီတွေရောမရှိဘူးလားရှိပါတယ်သို့တော်ပရိသတ်ကြီးရာခိုင်နှုန်းနဲ့အတွင်းဟပ်ပိုင်ဟတ်တော်မနေကိ
ကိုယ်တော်ကတတ်တောင်းတတ်တာချမ်းချမ်းသာသာနေခွင့်ရအောင်အိမ်ဦးခမ်းမှာနေဦးနေပြားနေပေးလိုက်မယ်ဆိုရင်တစ်ချိန်ချင်းကိုယ်ဒီလည်းပဲသာသမီကြီးလိုက်ဒီအကျိုးခံစားခွင့်ရတယ်လို့ပဲကိုယ်လည်းပဲပြိတိုင်မိဘနဲ့ပတ်သက်လိုက်နောက်တစ်ချိန်နောင်တဆိုတာမကင်းဘူးလားကင်းသွားတာပေါ့ပြီးတော့နေဦးနေပြားလေးနဲ့လည်းပေးဆက်ဖို့မလိုဘူးလား အခုပြောတဲ့စာအုပ်စာပြဟိုအုပ်ဟိုပြနေဦးနေပြဆိုတာတိတ္တလုတ်စရာတစ်ခုပါသလားဘာမှမပါဘူးကိုယ့်ရဲ့နေစဉ်ဘဝထဲမှာနည်းနည်းလေးတံပိုးမြင့်လိုက်ရင်အကုန်ဖြစ်မသွားဘူးလားဖြစ်သွားတာပေါ့နိုဘယ်မှာလာတော့ဘုန်းကြီးမာစီဆိုတော့ဘုရားကြီးရဲ့ဇာတိစိတ်ခွန်ရောက်ရောက်တယ်တော့ကျင်တာနှစ်ပေါင်းများစွာဒီတကားတော့ရောက်အောင်သွားလိုက်တော့လေဟာဝမ်းတော်ဝမ်းနေစရာကောင်းတယ်ပြိတိုင်းဆိုဘုရားက
Jom muda tua. Soal biayi nausung, dengen dong tuan. Ada yang kalau time sulai niha masih ibu. Bagaimana sulai di dia? Jinu kuat sulai di dia. Tengah ni tu di dia ni tahap itu. Tuh lo siapa ni? Bapa biar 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 ni. Soal biayi nausung, dengen dong tuan. Pungsan nihku. Lazamnya dapat ini negara mari. Pukul yang awal tu. Awal ni. Jodoh aku kamyaru lora. Tadami ayam masih dah. Sejarah orang ia aitkan jaro. Kamyaru ne sahing kangkung dulu. Perintah ini.
เสียดมาสุเรขงจีสุโกเปอายุอยู่ดาเนาะมิบ่าห่อยะล่ะตุ้ยใส่ยะล่ะอีเอ็ดาบ่ดิรอหุ้นนี่ตั้งกาดิดอมมาโกเสียดมาโกปะไตดิโลตะไม้มัดไตดิโกบ่เผ็ดเบ้เนี่ยอเมนันพ้านน่ะเตชิงๆอเมนเนี่ยอภีติตัวอเมรุอภีรุนีตัวเนี่ยกระเด็นนี่ข้าวนี่บะกันข้าวหยอดนี่อ่อมมะลีปะไรไตอลวนผีดุดอมะกาวล่ะกาวเนี่ยถ้าจ้องนี่อู้นี่ปะลีเนี่ยไอ้ดิโลปี้สะพุบ่รู้ล่ะ รู้เด้ตลอดปริตัยจุติยาโหลเวตลอดเมียๆบาโหลผิดนี่3เนี่ย4โหลเวนี้เนี่ยเวมณีอูล่ะหอบพี่อศีบยาตะบี้ดอโรก็ซ้าบ่เลยเวอนัยไหนวุบ่เลยเวอนัยไหนมาพะยะนี้เสียซวยเลยตะบี้ดอโรเรามาอีใบเนี่ยมณียาทีได้อั่วอศีบ่ปี่ทีผู้พะยาวันนี้เนี่ยอาจารย์เนี่ยดีโหลမျိုးอัคคะเค้นี่เนี่ยပြောล่ะแม้ตานทมิดิยอโลกมามาရှိနိုင်หูล่ะ บะลองออกไปอศีบ่ปี่ดีบ่ปริตัยนาวซ้องบ่มากุ่นเนี่ยปี้เสร็จนี้นี้เนี่ยสัตว์แม่ส่วนพ่อยินโตอมีโออภีโอเนี่ยฉีดตะลงจั่วตาละม้องจั่วตาดิเปาะๆนี่บ่เป้พ้อส่วนอมีโออมีเนี่ยสัจจะตะเนี่ยก็ซ้วยๆไปเลยตะกะตะเลใจอมีฉีดเอาดิน้องเลยโซจีฉีดตะลงเหมียวๆเอามะเนยเอาปริตัยโกละเนี่ยพี่ๆนี่เนี่ยเนี่ยนามาซ้อๆเอ้อโกละม้องอ้าดิละบัวอ้าดิตันนี่ดีดาเป้ เปาะๆนี่ตะชะนี่เนาะอาคเนออมเมอเมรุอภีโรก็ปริตัยฉีซุ้งตะเนเนนี่ปิ้วไปอ่าฉีซุ้งละเนนี่ปิ้วยงเนี่ยอามยาติวนอกถะลุโอตารีซาดาริมาอเมรุอภีโรเยอโหฮ้องนี่นี่ลุอัตตานี่นี่โกไดชอพุบปี้ไล่อุ้มเมซอยิงปริตัยฉีซุ้งละเนเนี่ยปิ้วอเมรุอภีโรเยอโหฮ้องนี่นี่ลุอัตตานี่นี่โกชอพุบปี้တော့วิหังเวซะเนี่ยปั่นปูปี้เมซอยิงแล้วเปปริตัย ปิสีเนี่ยสัตตาฐัตตองปูပြီးတော့นุ้ยทุ้ยหมู่ไม่อยากล่ะปี้ไล่มั้ยอมีนึกก็สุรีพี่นึกก็สุรีอมลิงาตางัตตมีจัมมาบาสีฉันตาบาสีบวชโหเมียนๆตุ๊ดแต่ปี้สงบาสีสติภิญปี้ไล่มั้ยสุรีตะดันนี้ไม่ย่านနိုင်หูล่ะโตดอ2ဖြစ်ล่ะอ๋อเค้าเรียกว่าเลยอกูเตียซ้องတော့มั้ยไม่ผิดจ๋าจีเว้ผิดจ๋าดะลงมาเลยไม่ป่าเลยหรอล่ะ เอ้อล่ะเว้ยปริตัยมีบะนับบ้าเยปอมาปิสีเนี่ยใส่เองเนี่ยอปอบาซงอลนล่วยพี่แล้วโกเนี่ยหนีไดตรงนี่เนี่ยสาอูสาพยาโหอูโหพยาหนีอูหนีพยานี้เนี่ยปี้สะพุโลดะโลบามาไม่ရှိวุซอยเนาะวันเนี่ยเสียมะโลบอกฉีซุ้งแล้วเนี่ยปิ้วไปอูฮ้องนี้นี่ช่อพี่พ่อยิงเสียรอยนี่ตะบากู 70เนี่ยยောက်อยู่โหตะเนี่ยพ่อนี่เปล่าเลยพ่อนี่โตติงกงเจ้ามาหนีได้เฉยเนาะไอ้เสียรัวนี่อเมตะคู่ต้าตะคู่ပဲရှိတာไอ้ทีมาเสียรัวตัดတော့ตลอดจี้หนีไปเออเจ้าไหนเสียรัวนี่เนี่ยแหละงเงตะเงินจีนဆိုတော့บ่าชอกเลยဆိုရင်อเมโหอนามาขอท้าခြင်းนี่ဤတော့อเมတို့ตะบี้တော့เจ้านี้ตะลุงซ้อมไล่มั้ยตะบี้တော့ตัวต้ามีเนี่ยอเมไม่ตีกินหนีมั้ย อเมโหတော့အဲ့လိုလေခေါ်ပါရစေဆိုဆရာတော်ကြီးကလည်းတငယ်ချင်းဆိုအဲ့လိုခွင့်ပေးတာအဲ့ဒီဘုန်းကြီးเนาะအမေကိုကိုယ်တိုင်တမင်းချက်ဟင်းချက်ကျွေးအမေတယောက်တည်းပဲဘယ်သူမှလည်းအလုံးမခံဘူးနောက်ဆုံးဘုန်းကြီးတို့ရေချိုးတာကဒီလိုရေကန်အကြီးမှာပတ်ပတ်လေအကုန်လုံးတန်ဃာတွေချိုးရတာဟုတ်စာသင်တန်ကြီးဆိုတော့လေသူကဘာလုပ်လဲအမေရဲ့ဒီသမိန်လေးတွေအတွင်းကအကုန်လုံးမှာပဲဗျာဒီရေမုံအင်းကြီးလေ
လေး brush နဲ့ပုံးပြီးတော့ဖြည်းဖြည်းလေးချော်တာဘုန်းကြီးကမနေနိုင်ဘူးဘုမုံဖေကဒီလိုလေကူလျှော်ပေးမယ်ဒီလိုလေကူလျှော်ပေးမယ်သူကအတင်းဆွဲချော်တာတော့ဟာမလုပ်ပါနဲ့ဥကောဝေးတာတပီးတော်ကတပီးတော်အမေဆိုတော့တဲ့တပီးတော်လှုပ်လဲလှုပ်ကောင်းတယ်လှုပ်လဲလှုပ်ပေးရမှာတဲ့ဦးစင်းကတပီးတော်အမေနဲ့ဘာမှမပတ်သက်တဲ့အခါကျတော့အမေငရဲ့ကြီးမှကြောက်လို့ပါဘယ်သူမှလုံးမခံဘူးဟာပြိဿရေတကယ်ပဲဘုန်းကြီးမြင်ရကြားရတာချက်တည်းရှိလိုက်တာလို့အဲ့ဒါဟိုအကြောင်းပြောဒီအကြောင်းပြောနေဟိုတနေ့ကတငယ်ချင်းတစ်ပတ်မြောက်ဟာရှိတယ်တဲ့ဆရာတော်တရားတော်မှရှိတယ်ဘုံဘုံပင့်ထားတယ်ငါစီကိုပင့်လာခဲ့ပြီပါကွာလို့ငါဆရာတော်ကောင်းကောင်းကြောချင်းတယ်လို့ဆိုတော့ဘုန်းကြီးတို့ဆရာတော်တွေမှာတော့ပြိဿရေအမေရဲ့ထမင်းကအစလျှော်ပေးတဲ့ဆရာတော်တွေဒီကနေ့ ठी ရှိတယ်ကဲဆရာတော်တွေတော်မှပြိဿရေဆရာတော်ဆိုတဲ့ဂုံတရားကြီးနဲ့ဒီလောက်လှုပ်ပြီးနိုင်တယ်ဆိုရင်ကိုကဘာလို့လှုပ်မပြီးနိုင်ရမှာလဲထစ်တဲ့လွေတဲ့ကျေးဇူးဆန်ကြီးရှိအောင်မလားထို့တော့ပြိဿကြီးအမှန်တိုင်းပြောကြည့်တချို့သားသမီးတွေအမေကတော့အဝတ်လျှော်သက်ထဲမှာထည့်ပြီးလျှော်ပြရတာမရှိဘူးလားအဲပြိဿကြီးကြောက်စရာမကောင်းဘူးလား
เออตะนี้กูไอ้หนองอยู่มาวัดเลยไม่เปียฮล่ะไอ้จ๋ามาอภิอภิดุขกันได้ตะมีขันยาบีไม่ลงเนี่ยฮล่ะเอ้อน่ะเว้ยปริตัยเส้นญ์บ่ပြောတာဒါဆိုရင်ဒါလောက်ဆိုရင်တော့ပစ္စည်းเนี่ยပြီးဆက်ချင်းတဘောပေါက်ပြီလားအခုဘုန်းကြီးတရားဟောတာတဏှာကြီးပြစ်ပါပြီနည်းနည်းတော့မှကြော်သွားပြီဆက်ဟောမလားရဲ့မလားဟမ်မင်းလူပြောကြီးလားအဲငါထင်တယ်မင်းသားသမီးမရှိတော့ကိုကြီးမဆောင်ဟုတ်လားငါနှစ်ဘွဲဟောပါတယ်
ဒီမှာဓမ္မနဲ့ဆက်တာတော့ပရိသတ်ရေဆရာတော်တော်များများလည်းဟောပါတယ်ဟုတ်လားအေးဘောမင်းသားသမီးမရှိတော့ငါကိုခြင်းမစားခိုင်းလားဒါဆိုရင်ပရိသတ်ဟေပစ္စည်းနဲ့တော့ဆက်ပြီးပြီနောက်ထပ်ဘာနဲ့ဆက်ဖို့လို့ဓမ္မနဲ့လည်းဆက်ဖို့လို့သေးတယ်တဲ့ပစ္စည်းနဲ့ဆိုင်တော့ 50,000ရာခိုင်နှုန်းကတော့ကြည်သွားပြီတော်တော်ဘလောက်ကျန်အဲ့ဒီမှာဓမ္မနဲ့ဆက်တာတော့ပရိသတ်ရေဆရာတော်တော်တော်များများလည်းဟောပါတယ်ဘုန်းကြီးလည်းဟောပါတယ်ဟောဒီမှာမြန်မြန်ပြောမယ် ယန္တမြတ်သုံးပါးနဲ့ကံကိုင်းအကျိုးယုံကြည်မှုတရားတရားမရှိသေးတဲ့ဓမ္မမွေရှိပြီးအာနေနေတဲ့ဆိုရင်လည်းအမေနဲ့အဖေကိုတရားတရားတွေရှိအောင်အားကောင်းအောင်စီမံဆောင်ရွက်ပေးရင်တော့အဲ့ဒါတရားမရှိတဲ့မိဘနှစ်ပါးကိုတရားတရားတွေရှိအောင်ခိုင်အောင်ဆောင်ရွက်တဲ့အတွက်အမေနို့ဖို့နဲ့အဖေချွေးဖို့ကိုအကြည်ဆက်တဲ့ဤတဲ့ကနံပါတ်1ကြည်သွားပါပြီ ပြန်ပြောတရားတရားမရှိတဲ့မိဘကိုမလိုအောင်မလဲတရားတရားရှိအောင်ခိုင်အောင်နံပါတ်2ကကိုကျင့်သီလမပြည့်စုံမဖြူတဲ့မိဘတွေရောမရှိဘူးလားဘုန်းကြီးကဏ္ဍကဏ္ဍပြောပါလေကလေးတွေကလူငယ်တွေကတက်ကြွပြီးတော့ဘာသာရေးမှာလုံနေပေမဲ့တချို့အဖေကပြိတ္တရေဟောဒီယုံတန်းမှာဟိုတချို့နေရာတွေမှာသူ့ရာတွေနဲ့ဘုန်းကြီးတို့အတိုင်းဝိုင်းနေရပဲငေါ့နေရတာပြိတ္တရေအဖေကအာစနေတနင်္ဂနွေဆိုရင်ဘောလုံးပွဲလောင်းပြီးတ
ပြီးတော့ဘုရားရှင်ကိုကျင့်သီလပြည့်စုံအောင်ဆောင်ရွက်ပေးရမယ်ပေးလိုက်တာနဲ့အမေနှုတ်ဖို့အဖြစ်ချွေးဖို့အခြေဆက်တဲ့သာသမီပဲမကောင်းလားပိုက်ဆံကုန်လားမကောင်းဘူးပြန်ပြောမယ်တရားတရားမရှိသေးတဲ့မိဘနှစ်ပါးကိုတရားတရားရှိအောင် ကိုကျင့်သီလမဖြူစေမပြည့်စုံတဲ့မိဘနှစ်ပါးကိုကိုကျင့်သီလဖြူစင်ပြည့်စုံအောင်နံပါတ်3ကတော့ဘေကံစွန်ကျဲလူတန်းမှုဝါဒနာမပါသေးတဲ့မိဘနှစ်ပါးကိုဘေကံစွန်ကျဲလူတန်းဖြစ်အောင်စီမံပေးရင်လည်းအဲ့ဒါဂျေဇူးကိုအခြေဆက်နေတာပဲဘုန်းကြီးတွေဝမ်းသာလုံးလုံးဒီနေ့အမေနဲ့စကားပြောတာနိုင်ဝက်လောက်ကြတယ်အခုယူအားမှာဘုန်းကြီးကပြီးခဲ့တဲ့19ရက် ဇန်နဝါရီ19ရက်နေ့တော့မွေးနေ့တော့အမေတို့အဲ့ဒါအမေကိုခါတိုင်းနဲ့လာတိုင်းလာတိုင်းပြေးပြီမြင်ဒါတော့မွေးနေ့မှာအမတ်တရားမလို့အမေဟောဒီမှာ30အမေကြိုက်တာလူကြိုက်တဲ့လူပေးအမေလက်ထဲကိုကိုယ်တိုင်ပေးတယ်ဆိုတာလေးကိုများများပေးတာလေးကိုလှုပ်ချင်တော့ပါဆိုအားလုံးရှိမှာအမေကိုသုံးသက်ပေးတယ်ကံရတဲ့ကောင်းကျင်တော့ပြာသူလာပြင်းနေအမေနေ့ရောက်တဲ့အခါကျတော့ဩော်ဒီနေ့လေလောကသမ္မတအမေနေ့ပဲ ငါတော့ရင်ထဲမှာအမြင်နဲ့အမေနေပါပြီသို့တော့လောကလူတွေလည်းအတုခိုးလို့ရအောင်ဆိုပရိသတ်ရော့အမေဒီနေ့ကတော့အမေနေအတွက်ဆယ်သိန်းဆိုတော့ပေါင်းလိုက်တော့ဘာပြောတယ်မလဲချီနေကောင်းပြီအချီနေကောင်းပြီဆိုဘုန်းကြီးဘာမှမမေးဘူးအမေကိုဘယ်မှလူဘသူမလူနဲ့ဘသူပေးဘသူမပေးဘယ်တော့မှမပြောဘူးဟိုသူ့လက်ထဲတဲ့သူကြိုက်တာလုံးမစီဆိုပေးတာအဲ့ဒါပရိသတ်ဘုန်းကြီးရန်ကုန်ကျောင်းပြန်လာတော့လေဝမ်းဝင်းက
ရွာပြန်ကျင်လို့ဆိုတော့တပည့်တော်တို့လာခေါ်တာ။အေးငါ့ကိုပြန်ကျင်တော့ခုမှပြောတယ်။ဘာများလုပ်မလဲအောင်မလဲ။အခုရွာမှာဘုန်းကြီးတို့အဖေကိုရည်စိုးလှူထားတဲ့စာသင်ကျောင်းရှိတယ်၊တံတားရှိတယ်။အဲ့ဒါကိုသူကတံတားကိုဆေးသုံးတယ်တဲ့။ဟိုကျောင်းကိုလည်းဆေးသုံးတယ်။နောက်လ10ရက်နေ့ဆိုတော့အေးရှိမှမန်တက်ထိုးပြီးတော့တန်ဃာတွေပြင့်ပြီးတော့ဆွန်းလက်ကမယ်။အိုင်းသား2ရွာ3ရွာလည်းအကုန်လုံးထမင်းကျွေးမယ်။မဝတ်သားဟင်းကတမျိုးပါငကြောက်ကြောက်ဆို၄မျိုး၅မျိုးပြောနေတာ။ပြောလဲပြီးတော့ပြောတယ်မလဲ။ဟွန်းနော်တဲ့စေတုတ်တာနဲ့အခုအိမ်လာသမျှထမင်းကျွေးရတာကငါသိ6သိန်းလောက်ကုန်နေပြီနော်တဲ့တော်တော်ရော့နေပြီမလောက်ရင်တော့အဲ့ဗန်ဒက်ကနည်းနည်းထုတ်အောင်ပြောချင်တာပြိသိုက်အော်ဝမ်းသာလိုက်တာငါအမေတို့သူများလှူအမြဲတမ်းတော့ပြောတယ်အမေနော်မိသားပဲမေတ္တာမပို့နဲ့အားလုံးကလက်ပေါင်းဆောင်ကကစိုးရတဲ့ရနဲ့စိန်ကုန်တဲ့အထိပါတဲ့ဓမ္မပူဇာတွေကနည်းအမေပေးတာအမေအားလုံးကိုမေတ္တာပို့နော်အမြဲတမ်းပြောပြတော့ပို့ပါလေအဲ့တော့လေပြိသိုက်ရေကိုကဝမ်းသာတာအော်ငါအမေကိုလက်ထဲထည့်လိုက်တာကြည်ပေါင်းအောင်လို့ငါတော့မေ့နေတဲ့အလူအမေကပြန်ပြီးတော့အခုလှုပ်ပြီးတော့လှူမာဆိုတော့ကျင်းနှံ့လိုက်တာပြိသိုက်တာမနက်ပိုင်း10သိန်းထပ်ပို့ဘာဖြစ်လို့လဲဆိုတော့အော်ပြောချင်တာက
Tadamiga, Miba let ego. A me let lead, can you go and see the chain? Go lagale, pina in the lolly, pina in a chinny lima, bring that. Take big way, can you win yara de kona, she omana. He, a me let do can you not out, just like a dona, good rebuild. Go you there, good do ale, a me ne badalo yare, a me gale, good do rib, one and one and bring that. Go ne a me a good do, pimene ula. Eda webo. Ponya, a meji biore, so we don't let a bima bione appear. 2003年，没事了，阿妹为表演的，好了，阿妹表演表演，没有的，家长们，那叫没表演的。那表演呢，不认得，阿妹都要来听嘛，别个路上偏哦，过来我呢，年年里个呢，得那的老哥，特别呢，路娃子那么把的阿妹的，路路爸妈都忘了，把多少不？好了，哎呦，啥个偏偏呀？为把咱那的呀，阿么土地的，米把那么个。 วิปัสสนาเตียอาถุภิอวิปัสสนาญัมเมญญามัญญะปุญญะปัญญายะอ๋อส่องแยกปี้เนาะเอ้อน่ะก็เนาซงอเมสงเนี่ยเจซูอัจฉิไปเสร็จเนี่ยนิพพานเป็นพ่อเนี่ยไอ้ดาวงานเนาะပြောเสียมะรู้เตียสกานเนี่ยอเมอวนยะเลยอเมอยู่เก็บเป็นได้หละอเมที่สกานเสียยะเพียงอเมด้วยอุทุสุงาเด้กูก็ပြောไล่ไปเลยชะแท้เลยอูมั้ย เว้นน่ะเว้ยเปล่าจินน่ะก็เป็นรู้เว้ยเปล่าๆปริตัยกูอมีเตียนี่มั่นนี่ล่ะเมียกระเดะก็ตุญญ์ด้วยดาไม่ด้วยดาเตียด้วยดาไม่ด้วยดาถ้ากูเนี่ยอสีมันเนี่ยอมีอนอกเสียเก่งๆเตียอ้าทุ่งเนี่ยดากูก็โกดีเจซูโกอเจใส่อ่ะไม่อยากพูดล่ะยอดดีถ้าอย่างปิสิเนี่ยปิสัตตาเนี่ยอลนล้วยเนี่ยนี่ก็ไปแก่บามีธรรมะเนี่ยปิสัตเนี่ยนี่ก็ปูรู้ดอกไม่ล้วยหูล่ะ เลยเด้ดาจองอารมณ์โตธรรมสวยรอမျိုးတော်ดิโลกายะเลมาเบดุริกาเจซุริโกโกบะลောက်เปอะเยอุซงปิゅเดโลโซบาซีฮอริโลกายิเดมาโกโกบาเมียวลิญญะมาบะทาเวเนอะเยอุซงเจซุปิゅเกดากะรออะมีเนอะภีวาเมเอเอริอะมีโรอะภีโรเยขงเจซุโกเลตีเลตีละด้วยจาจาเลปิสะไลจาเมโซยิน ရှင်တော်မြတ်ဖះမိညာလိုက်တဲ့လောကကြီးမှာမြင်ရကြားရတွေ့ရခဲ့တဲ့ပုဂ္ဂိုလ်ဒီကိုယ်တိုင်ဖြစ်ပါပြီဖြစ်အောင်ကြိုးစားရမရဘူးလားရတယ်ဘုသူပါဘုခင်ဗျားတို့လည်းအိမ်ရောက်အတင်းပြောမှသူကျုပ်ဆက်ဟောလိုက်ပါဦးဟုတ်လားတို့တရားနာပရိသတ်အရှင်သာရိပုတ္တရာမထေမြတ်ကြီးဆိုရင်သိလားမသိလားကြားဘူးလားမကြားဘူးလားဩကြားဘူးလေဟိအရှင်သာရိပုတ္တရာမထေမြတ်ကြီးနော် တချိန်မှာဆုံးပြလိုက်ပြီငါဘယ်အချိန်ပြိဋိဘံဆံမလဲဆင်းရဲလိုက်တဲ့အခါမှာအော်ငါတော့ခုနှစ်ရက်ဆိုပြိဋိဘံဆံရတော့မှာပဲသူ့ရဲ့ပြိဋိဘံဆံခြင်းကိုတည်သွားတယ်တည်လိုက်တဲ့အချိန်မှာငါဘယ်မှာပြိဋိဘံဆံမလဲကိုယ့်ကိုဆင်းရဲလိုက်တော့အော်ငါတို့ကိုမွေးပေးတဲ့အမေတာလီရောက်သမီး၃ယောက်ခုနှစ်ယောက်မွေးထားလိုက်တာငါတို့မောင်နှမတွေကမြတ်စွာဘုရားသာသနာမှာယဟနာမထေရကြီးတွေထေရီမကြီးတွေဖြစ်
ထိုအမိကယရဏသုံးပါးကိုကြည်ညိုတဲ့တရားတရားမရှိသေးဘူးဘုဒ္ဓဘာသာမဖြစ်သေးဘူးကြည်စမ်းကံဒီများအာဝဘမကောင်းလားဘာသမီးခုနှစ်ယောက်ကဘုရားသာသနာမှာယဟန္တာကြီးတွေဖြစ်နေပြီမဲ့အမိသည်အရှင်သာရိပုတ္တရာပရိနိဗ္ဗာန်စံမို့ခုနှစ်ယောက်လိုတဲ့အခြေရောက်တဲ့အထိဘုဒ္ဓဘာသာဖြစ်ပြီလားကြည်အိမ်မှာအရှင်သာရိပုတ္တရာဆင်းရဲနေ ဩ ငါတို့ကမဆက်တာမဟုတ်ဘူးအမိရဲ့ပါရမီကိုကဘလောက်ပဲကျေးဇူးဆက်ဖို့ဟောအမိမဖြစ်နိုင်တဲ့အတွက်မဆောင်ရဘူးလားသို့တော့နောင်လာနောက်သားတွေကဩအရှင်သာရိပုတ္တရာတို့သာသမီခုနှစ်ယောက်ကရဟန္တာဖြစ်တာပါကွာတို့အမိတော်မှဘုရားဘာသာဖြစ်အောင်မဟောနိုင်ဘူးလို့မသိဘဲနဲ့ကဲ့ရဲ့ကြလိမ့်မယ်ဒီတော့ငါအမိစီကိုတော့နောက်ဆုံးကျေးဇူးဆက်တရားခေါ်ဖို့ပြန်ကြွမှဖြစ်မယ်ကြည်စမ်း ပရိသတ်ဒီနေရာမှာသင်္ကန်းစာယူရမှာအဖေတို့အမေတို့ကဝါသနာမပါဘူးပဲဆိုပြီးတော့စိတ်တူပြီးတော့ပြစ်ထားလို့ရမလားသူကြွချိန်မရောက်သေးသမျှပရိသတ်ရဲ့စိတ်ရှည်ဇွဲတံပြီးစောင့်ဖို့မလိုဘူးလားကျုပ်တို့မပြောနဲ့နေအရှင်သာရိပုတ္တရာတော်မဆောင်ခဲ့ရဘူးလားအဲ့တော့မြန်မြန်ပြောကြသောဂျာထဲမှာဖခင်နဲ့တွေ့တာဒီပါးထားလိုက်တော့အရှင်သာရိပုတ္တရာကြီးအဲ့ဒီမှာအမေကိုကျေးဇူးဆက်ဖို့ငါအမေအိမ်မဲ့
Tao di a yahani muri, a ding mobi da be me, a gonongo jina ambio, bido, balomia wene. Liza na yu dana wene, tao di ane, digani, mwigere, nalaga yuazura, yazajo nama, shiba, digani di shiba. Manakin chow nai twain, yani, lina iloma yamane, eddie kaya, edo, eddie kayi goli, nauba yaha, naya, chaya mido, diatwa, chijinjua. จุดใดในปกติเชื่อเขาเขาเรียนยามาจีเดียเสดเดียเสดเดียเสดเนี่ยสัตว์อะไรนะคนเนี่ยพี่เนี่ยอเมียวาทิกาบริได้นาลากาวาทิกาเนียวมินีออกมาทักการเสียดเวดีตระเรียนตรงนี้เด็กจีอาจารย์ได้บอกได้ยังตุรมาอุบะยีวดาสุเดกลิเนียทวนาบิดฮะอุยรอนเนี่ยตั้งนานจวนนานอีฮอดเนี่ยได้เมื่อพ่อสินะฮะสิเดอุย เอ๋เบียวไล่กว่างาโก้มวยปีเกเรไต่ข้ามมางาดีญาจี้เมงาตะเป้งาหยาแลดีมาจี้เมเมอะดาเนียเส้นทะทะโบเมอะพ้อโตเปียวแลให้ฮาตุตุเนียแลวันตาอายะเนี่ยตอเปียวอเมียแลปริไตต้ายปลี่ยนละเลยสรุปบาตาอายุวาระมะดูวิเมโลวันตามะละวันเนี่ยวันตาโดลิอะคันนี่อะคันนี่เปลี่ยนกันมีตัวอะ ตู้ก็มวยเกเรที่ได้คันนี้มาเป็นตายด้วยเนียนี่เปลี่ยนเส้นอารมณ์ปีเดชอุบายอยู่ในลิโกเป็นใครเป็นกูยาวละจะเนี่ยต่างกันตุเนียนี่ตัวเตรียมตัวอาจารย์ตาลีบูดายอยู่อเมริกาตัวขันดะกาลีพ่วงบีบีเดชบาดาวาดายส่วนน้ำหัวเจ้าเสียก็เลยนะอายุวาระมาดูดาวกระโดดอารมณ์มาลุกทุ่ดอกเป็นไงอเมริกาอย่างเสียงก็ร้องกูมาบ้าง อาจารย์ตาลีบอกได้อาการเบาเนี่ยเตะเลยก็เบาเจนเตะนี่เลยอาการมาอเมียนี่แต่ก้าวเพื่อนพี่ดอกนายนี่มีตัวได้อยู่อาเทมาบาลีโลอากงลุ่นน้ำพี่ดอกจีนี่นายนี่มีจีนี่ดอกคนนี้ลงลงเป็นมาแล้วเลยขยี้อะไรไปได้ตัวเราเป็นมาแล้วเนี่ยอุยอะไรอย่างเงี้ยอาจารย์ตาลีบอกได้ตัวอันเนี่ยยกอะไรสามีอะไรด่าทุยกันตะลงด้วยอะตะลงเทะตะลงด้วยตะลงเทะเนี่ยกูแต่ก้าวเลยตัวนี้อ่ะเนาะ ขณะกูอาผิวบ้าผิวอาผีอายนี่คงค่ะอาจารย์น้องตู้ตู้ลีเวทพอดีชินียาวนี่ทีเจมาร์กาหน้ามินีลีบาลเลยเจนดารีบูดายผู้บุญส่วนน้ำยาสีเนี่ยไล่ใช่เนี่ยฮะเจนดารีบูดายตัวมันจะมาเอาผีนี่ได้ไหมงาดูตัวบีดอกยูซูออกมาไหมลีบาลงจวาลาฮะหน้ามินีลีบาลาเราอย่างนี้ก็เลี้ยงทิ้งเว้ยเจนดารีบูดายก็รอเจนดารีบูดายมีเนี่ยเฮ้ยมาดูเรนเน่ นั่นมีนี่ดีบ้าบ้าเพียอาเชียนเพียกูยูซูเพียสิเพียยูซูเพียสิเพียยาบาร์เอ็กเวนส่งดาบมาทีเนี่ยยังฮันนี่สิบาร์เอ็มโนพยานอะไรจ้าบ้าโอ้อะไรส่วนเนี่ยยังเว็บยูบ้าเพียอุจามีเพียแต่จามีนั่นเราเนี่ยดีโลเว็บเพียอุจามีเพียพยามาอีเดียดกันลาวยานเราเนี่ยดีโลเว็บเพียอุจามีเพียประเดี๋ยวนั่นเดี๋ยวจะย้ายเพียมาเรียนเราเนี่ยแต่อีโนยังนี่เว็บเบลูเนี่ยมาดูเนี่ยตัวเองเพียนี่กูอเม คุณบอกข้างงานนายนี่มีวิโรจิอาการเนี่ยมาเลยเช่นส่งดาวมาที่โรยานี่อะพี่ลองขันนี่นะบ่โยกันนี่สันนี่เนี่ยมาที่อยู่ยูซูนี่นะมันนี่ไหนเนาะอาการเบาหวานเลยยังมีเนาะตั้งเงี้ยส่งดาวขอเลยตาส่งดาวถ้ารู้ได้ยงยงเนี่ยบาลีพี่นี่จะได้เลยอ๋อเมย์เมย์ได้ดีตัวอันเนี่ยโยกันเนี่ยตัวเราเป็นมันนี่ลูกตาเราไว้ยูซูนี่จะได้เฮ้ อ๋อเมื่อไหร่ตัวอันนี้โยกับพี่นี่นะพานุอเมียวมาเยอะจ้าเลยอ๋ออเมียเปล่าเลยอเมียเป็นมามาเวนี่ตาดูยูซูนี่ได้ไหมบ่บุลีกเวอเมียที่อามาบ่ตัวเปรย์ได้ตายเอ๋ตัดเห็นเลยจ้าโยบาบาดามามาจีโดอาการเนี่ยสุขเนี่ยเวอนาดว่าอาจารย์ตาลีบอกได้ยังยังลงนี่ไม่บีโดไม่นี่เด็กเชยิงเอโซน่าเจ้าเลยเชื่อไหมยะน้องน้อยเพียไม่น้อยบีน้ามายาวนี่บาบีเพีย อาจารย์ได้บอกได้ปริได้อาเอ็งกงข้านี่เนี่ยยังลงนี่เนี่ยมาบ่นด้วยเลยจีบีอเมย์พับยี่โลดีเจียมาอีดีเวนเนี่ยยาวนานเลยตั้งเอาอย่างยาวเนี่ยบีนี่ตายอเมย์นี่อเมย์ข้างงานนี่ตาหูจีนี่ด่าตาอารมณ์เพี้ยนแต่ว่าดูมาอเมย์มาเบียวยาวตายอากูตาบอลลูนี่เลยตาบอลลูนี่เนี่ยตาตาลายว่ามาเบียวเราปริได้ตากันเนี่ยบีนี่มาขัดเสาเราเนี่ยไทยมาพอตาละลีกูโซ่ดูมามีนี่เลยจี อเมริกาลีกูเลยตาเลดฟารีเนี่ยยังสู้บิดออกมาตาตาบาร์เรียมีตาตาบาร์เรียมตาตาบาร์เรียมตาบิดออกมาปริได้ตัวอีกก็สู้บิดออกอันนั้นเราดูรูปเวทผลเลยฮิโร่
Amiyo dada bade lebyo, amiyo o do bade tae, amiyo balu mbyo rale, amiyo sing bagao lai da bo, miya iya jya nimi. Ere jayma be bhaadwa dadi jane so, ta, hususo wali, ghanda khane kwe, amiyo hubaka jina, luiri no, ludu lu zayi ni, ayao ni dungwe wene, na jada, miyo dao, uri chabi yo, gharobi bianwaare, era baduri no tae, byo bya bao. O, amiyo era luri mopu, amiyo, namini li bali, Dago, Jamai, Buzubo, La Shaujana, Daga, Shibare, Bianizolo, Grovido, Bianyadaba. I mean, owner, eh? Namini Livaga, Nadayo, Karoyare, Hodeli, be a grodada, Bimianabe. Oh, Gada, Namini Livade, the Gojidabo, or the Gojido Grodabo, a me. I don't have your beer. Hey. โหเตี่ยวเด้เตี่ยวเด้ลาได้ลุยเนี่ยกระโดดเดียวเปาะบ่าวน่ะไอ้ห่าเอาบดุยโนไม่เอาเปาะบ่าวเสิ่งวินลาตัวพี่อ๋ออมีเอ้อห่าณัฏโตตะเนตะจาเมนสรว่าตู่บ่ออมีเมียนลงสงอยู่ตัวพี่ฮะตะจาเมนนี่ก็อมีท้าโหกระโดดยาเนี่ยอมลีอมีไอ้ตะจาเมนก็กุญญ์จ้องตาลีลิโลเวต้าอันเนี่ยต้วยท้วยกันนี่ซี้โบลาดามีอมลีโดอ้อไล่ดา ငါသားကြီးကဂေါရမနောက်လိုက်သွားတာအဲ့ဒါလို့ကိုတခိုးကြီးကြီးနေတာပေါ့ပရိသတ်တခိုးကိုပဲအဓိကထားတဲ့အယူဝါဒဆိုတော့သူသားကြီးကိုနတ်တွေကရောရတာဟာတရားမင်းကရောရတာတွေကိုကြည်ပြီးတော့တိတဲ့တိသွားရောခြေနဲ့လိုက်တာမှာပရိသတ်စာထဲမှာအမီလီတဲ့သူသားအတွက်ဝမ်းသာလိုက်တာအကုန်မိပီတိ၅မျိုးကိုတပြိုင်တည်းခန္ဓာကိုယ်မှာခံစားနေရတယ် ပရိသတ်ရဲ့တအတွက်မုဒိတာအစစ်တည်းအမေနှလုံးသားတွေကပေါ်မလာဘူးလားအဲ့လိုလဲပြောပြီးရောဒီဘောင်းသားဟိုနောက်ဆုံးလာတဲ့အုပ်စုအောင်ဘသူတွေလဲဟင်အဲ့ကြောင့်အရှင်သာရိပုတ္တရာသည်အမေအဲ့ဒါတရားမဟုတ်ဘူးဗြဟ္မာပြေကမဟာဗြဟ္မာကြီးတွေလာကြတာအရှင်သာရိပုတ္တရာတို့အမေကဗြဟ္မာကိုကိုးကွယ်တဲ့ဝါဒဆိုတော့အမေပရိသတ်ရဲ့ဂရေမောကနေထခုံမနတ်အံ့ဩတော်ဟမ် အမေတို့ကိုကိုယ်ရဲ့ဗြဟ္မာလားဟုတ်တာဗောအမေ။အော်အမေတို့ကိုကိုယ်ရဲ့ဗြဟ္မာအမေသားကြီးကိုကြရောရတယ်အောင်မလီအမေ။သားဆိုရင်ကြရောယုံနေထားလိုက်။မြတ်စွာဘုရားအလောင်းတော်လေးမွေးတဲ့အချိန်တုန်းကလေဗြဟ္မာတွေကဒီအလောင်းတော်သည်မြေပေါ်ကြမှာဆိုတော့အောက်ကနေဗြဟ္မာကွန်ရက်နဲ့စောင့်ပြီးတော့ခံနေကြရတာအမေ။လည်းပြောလိုက်ရော။အောင်မလီသားရဲ့ယုံမာပြီ။ငါသားကြီးတော်တလောက်တကိုးကျွယ်နေ ငါသားရဲ့ဆရာဂေါရမဘလို့လို့ပြောဆရာရှိတော်မလဲလို့မြတ်စွာဘုရားရဲ့အထံကိုလည်းအမိစိတ်ကြောက်သွားတာသိပြီအမိစိတ်ထဲမှာလည်းသားကြောင့်ကျင်တတ်တဲ့ပီတိတွေဝမ်းသာတဲ့စိတ်တွေကနေကိုယ်စိတ်အေးချမ်းနေတဲ့ပတ္တတိတွေဖြစ်တာလည်းသိပြီကိုယ်စိတ်ချမ်းသာနေတာလည်းသိပြီဖြစ်တဲ့အတွက်အရှင်သာရိပုတ္တရာသဘောပေါက်ပြီငါအမိကိုတရားဟောလို့ရပြီအဲ့ဒီအချိန်မှာပရိသတ်ဘာမှမဟုတ်ဘူး မြတ်စွာဘုရားရဲ့ခုံတော်တွေကိုတပုတ်ချင်းတပုတ်ချင်းတပုတ်ချင်းဟောလိုက်တာအမေရဲ့စိတ်အစဉ်ဒီမြတ်စွာဘုရားထမ္မာပဲစိတ်တွေရောက်ပြီးတော့အဲ့ဒီမှာနိဝရဏတရားတွေငြိမ်ပြီးဘာအာယုံမှမရှိကိလေသာငြိမ်နေတဲ့အချိန်မှာအရှင်သာရိပုတ္တရာကအဲ့ဒီအခိုင်ဒီမှာအမေတဲ့ရှင်တော်မြတ်ဖုရားကိုဖို့တွေ့ကြည်ညိုရတဲ့အတွက်ကြည်လင်နေတဲ့အမေရဲ့စိတ်ဟာလည်းပဲ ကြည်လင်တဲ့သဘောလေးဆိုတာခဏလေးပါပဲဖြစ်ပြီးရင်ပြတ်မှာဆိုတာကိုအမေတီအောင်ဝိပဿနာမှတ်လိုက်စမ်းပါဦးအမေကြည်လင်တဲ့စိတ်ဆိုတာလေခဏလေးပဲအမေရဲ့ဝန်တာတဲ့စိတ်ဟာလေခဏလေးပဲမပျော်တဲ့စိတ်ဟာလေခဏလေးပဲစိတ်နဲ့ရုပ်ဆိုတာတတိကတ်စောင့်မှန့်ရင်ဖြစ်ပြီးပြတ်ဖြစ်ပြီးပြတ်တာပဲရှိတယ်အမေအမြဲတည်တာမရှိတော့ဘူးအမေရဲ့လို့ဝိပဿနာတရားလေးရှုမှတ်ွားဖို့ခေါ်လိုက်တာ
ne mat twa lai da taya le song yo toda patti manyan phonyan sai de toda ban ami phit twa ba bi praida yi ba phit twa ji san toda ban ami phit pho yan twa a yin a pye ne akhu lo ho ni da hwe la praida yi tui song wi phyu phyat phyu yo khana go li go ma thwa da twa atan li thain mi do ami go naw song a chain a thi jesus sat bi ho ma twa au la a da be ဘုန်းကြီးတို့ဒီအမေဖေကအရင်သေးမလားကိုကအရင်သေးမလားသိလို့ရလားဘယ်သူအရင်သေးသေးကိုရဲ့နောက်ဆုံးထွက်သက်အထည်နဲ့အမေတို့အဖေတို့ကိုကျေးဇူးဆက်ဖို့စောင့်နေတဲ့သာသမီဖြစ်ဖို့လိုသလို
Amiro Abiro Adwale, now song twada a ti, Kadim Bima, Jesus Sanine, Anami Chipo Malola. Elaro, Jenari Buddha, Mabidu, Amiro, Nauta Hoyen, the Garagamia, Pinna, Omala, Senior Lideka, Shinyanema, Dila, Mapina, Eraneve, Ami, the Gonjovi, me, Tuana Lido, Amiduana Rome, Jesu de Naina Dahi, Dai, Jesune, Amiha, Yena, Yadomane, Kanga, and Jubo, Yadazwa, Yogi, Mho, Nalonama, Kilita, Asi, Bayo, Kene, Toda, Bam, Shadabi, Dayo, Jesu de Zagari, Shout, Akane Madwana. Eddie Jama, Jendari Boda, Shinzonago, made it, Yine, Pechin, Yopine. Malaba Bia, Motau Yang, Kuza, Yok Babi, Pia, Talibe, Yobido. A me came be there, Green Boga, Eya, Kene, Count only Boma, me Bido. Batamazan, Dudiazan, Dadiazan, Sarodazan, Sare, Sachin Singo, Breda, Abiana, Winza, Bido, Eddie, Sandy, Kanza, PJ, Mabe, Ashendari Boda, Pray Napa, Winsando, Muda Babi. ဖြစ်သွားပြီနဲ့ပြိဋိဘံဆံသွားပြီနောက်ဆုံးထွက်တတ်နာအထိအမေကိုကျေးဇူးမဆက်ခဲ့ဘူးလားအေးဒါကြောင့်ဘောဒကြောင့်လုံးဘာသာအယူဝါဒကြောင့်သုံးတဲ့လေးလိုပဲသွေးနီးပေမဲ့ဝေးနေခဲ့တဲ့အမေကိုပြစ်မှတ်ထားဖို့ဆိုတာဒီသုဒ္ဓံမှာမရှင်းဘူးလားအေးဒါကြောင့်ရှင်တော်မြတ်ဘုရားရဲ့တာတော်ကြီးအရှင်သာရိပုတ္တရာမထေရကြီးတောင်မှာဘဝတကုမအယူဝါဒမနုလို့သွေးနီးတဲ့သာမီးနှစ်ယောက်ကြာမှာ သုံးနဲ့လေးလိုသွေးနီးပေမဲ့ဝေးနေတဲ့ဝေးနေညာတော်လဲနောက်ဆုံးထွက်တတ်တဲ့အောင်အမိကိုလေးနဲ့သုံးလို့သာမီးနှစ်ယောက်ကရင်ဘီနဲ့ကရင်ပေါ်မှာမျက်နှာချင်းဆိုင်လို့ကြီးစိုးတွေဆက်ခဲ့သေးတယ်ဆိုရင်ခွန်ကြီးတို့အားလုံးအတွက်ဒီတက်ကောင်းတဲ့နမူနာရှိအောင်မလားမရှိတော့ဘူးဒါအရှင်သာရိပုတ္တရာပရိနိဗ္ဗာန်စံပြီဆိုရဟန်းကြီးငိုကြတာတိန်လုံးအုံအုံကြွက်ကြွက်ဆိုတော့လေအမေပြန်လှည့်လာ ဟဲ့ဘာဖြစ်တာလဲအတန်ဒီကလည်းညံပွက်နေတာပဲအဲကြောင့်မှအရှင်ဆုံးသောမထေရမေတော်ကြီးနောင်တော်ကြီးပရိနိဗ္ဗာန်ဆက်သိမ်းသွားပါပြီ။ဩငါသားကြီးသေးပြီ။ဩအောင်မလေးသားရင်ဘဝတရားလုံးနီးရတဲ့ဝေခဲ့တဲ့သားကြီးနဲ့အမေရဲ့ကြားထဲမှာငါသားကြီးကနောက်ဆုံးထွက်တတ်တဲ့အောင်အမေအိမ်ကိုပြန်လာပြီးတော့မှ အမေနှလုံးသားထဲမှာသောတာပန်ဆိုတဲ့တရားကြီးနဲ့ကျေးဇူးတွေပေးစားလိုက်ခဲ့တာအမေမှာသောတာပန်ဖြစ်လို့မှလက်လက်ဆက်ဆက်ဘာမှမကြသေးခင်ငါသားကြီးကအမေကိုသိခွဲခွဲလို့အပြီးတိုင်းထွက်သွားခဲ့ပြီဆိုရင်သားကြီးကြံခဲ့တဲ့အမေဘဝပဲလို့နေမယ်ဆိုတာငါသားကြီးမတွက်သွားခဲ့ဘူးလားကွယ်အမေမေလို့နေမယ်ဆိုတာငါသားကြီးတွက်မသွားဘူးလားကွယ်ဆိုပရိသတ်ကြီး ပြောလေပြောသားရဲ့ရင်ဘတ်တော်ပေါ်မှာလွှမ်းထားတဲ့သင်္ကန်းကိုပရိသတ်ကြီးအသာလေးမျက်နာလေးနဲ့အပ်ရင်ဘတ်ပေါ်မှာမျက်နာအပ်ပြီးတော့ငိုလိုက်တာသားရဲ့အမေရဲ့နှလုံးသားထဲမှာသာပေးတဲ့သောတာပန်ဆိုတဲ့တရားကြီးကိုရလိုက်တဲ့အချိန်ငါသားကြီးကိုရှေ့ဆုံးမှာထားငါသားရဲ့တပည့်သားသံဃာတော်မြတ်တွေကိုဟောဒီအမေရဲ့အိမ်ဦးခံမှာတင် ဆွမ်းသင်္ကန်းကြောင့်စီပစ္စည်းလေးပါးနဲ့အမေကုသိုလ်တွေပြုမယ်လို့စိတ်ကူးတွေယင်ထားသမျှသည်အမေကိုငါသားကြီးကတသက်လုံးလွှမ်းအောင်ကိုထားခဲ့လာလာသားရဲ့ပြောလေပြောငိုလဲငိုပရိသတ်ကြီးသင်္ကန်းပေါ်မှာမျက်ရည်တွေရွှဲဆူနေတဲ့အခြေအနေရောက်တော့အရှင်ဆုံးသားကသိပြီအမေတိဒါပါမေနောင်တော်ကြီးအတွက်စာပနာပွဲကျင်းပဖို့ကြံပါသေးတယ်
Alona do dama, sweet on your rode. Pawada goma, the log alone, bedune, mamma dure, joya, soya, miba nabaye, aboma. Nia ne, we need it, done, lino bedoma, mapiace, vetne. Line, don't know, a bunyan name, yen a chin sign, palaja, go away. Amiro, a piroe, a boma, piazide, nele, jesu, pisa, ninja, vasi. Tayanele, jesu, pisa, ninja, vasi. Yezi dama natana ne pisa nainja gong yue Mimi ye kudo gan swa ari tanya gong yue Pawa chanda mnyane dita dota bjezo ne Dagao yarana tami neymari pshetja vase Neyvan chanda dayaon le gozi gonga yaja de Dagao yarana tami neyma mocha madwe pshetja vase gong do dati Sadhu, sadhu, sadhu.